ܒܫܡ ܐܒܐ ܘܒܪܐ ܘܪܘܚܐ ܕܩܘܕܫܐ ܠܥܠܡܝܢ. ܡܘܚܒ̈ܢ ܚܙܝܢ̈ܐ ܘܦܪ̈ܓܢܐ ܡܢ ܚܝܐ ܐܝܬ ܠܐܟܐ ܓܘ Facebook، ܫܠܡܐ ܕܡܪܢ ܥܡ ܟܠܘܟܘܢ. ܗܘܐ ܫܟܝܪܐ ܫܡܐ ܕܡܪܝܐ ܐܠܗܐ ܡܢܕܪܫ ܝܗܒܚ ܠܗ ܐܗܐ ܦܪܣܬ ܒܪ̈ܚܡܐ ܓܘܪ̈ܐ ܠܡܩܪܒܬܐ ܕܐܗܐ meditation، ܐܗܐ ܬܚܡܢܬܐ ܪܘܚܢܝܬܐ، ܕܝܠܗ ܗܝ ܕܬܠܬܐ ܓܘ ܚܕܐ ܫܫܠܬܐ ܕܗܡܙܘܡܐ ܝܘܚ ܒܘܬ ܢܘܗܪ̈ܐ ܘܓܫܘܩܐ ܝܘܚ ܥܠ ܨܠܘܬܐ ܐܝ ܕܡܪܢ ܡܘܠܦܐ ܠܗ ܩܐ ܬܠܡܝ̈ܕܗ، ܘܐܢܝ ܫܠܝܚ̈ܐ ܘܩܕܝܫ̈ܐ ܡܘܠܦ ܠܗܘܢ ܩܐ ܕܝܢ ܕܐܚܢܢ ܐܝܟ ܟܪ̈ܣܛܝܢܐ ܡܨܠܚ ܠܗ، ܐܝ ܕܝܠܗ ܨܠܘܬܐ ܡܪܢܝܬܐ. ܫܠܡܐ ܕܡܪܢ ܥܡ ܟܠܘܟܘܢ، ܩܒܘܠܘܟܘܢ ܝܘܚ ܒܫܝܢܐ. ܕܐܟܝ ܕܐܝܬܠܢ ܥܕܬ ܩܐ ܣܥܬ 12 ܟܐ ܡܩܪܒܚ ܐܗܐ meditation، ܐܗܐ ܗܪܓܐ ܪܘܚܢܝܐ، ܐܗܐ ܬܚܡܢܬܐ ܪܘܚܢܝܬܐ ܒܘܬ ܗܓܬܐ ܪܘܚܢܝܐ. ܦܪܝܫܐܝܬ ܓܘ ܕܐܢܐ ܐܗܘܠܬ̈ܐ ܒܪܒܐ ܥܓܙܢ̈ܐ ܘܪܒܐ ܫܚܫܢ̈ܐ ܕܚܝܐ ܠܒܪܢܫܐ، ܚܙܝܐ ܠܢ ܐܢܢܩܝܬܐ ܩܕ ܟܠ ܝܘܡ ܩܐ ܣܥܬ 12 ܟܘܬܪܐ ܐܝ ܕܝܠܗ ܓܘ ܛܟܣܐ ܕܥܕܬܢ ܩܕܝܫܬܐ، ܓܘ ܫܒܘܥܐ ܩܕܝܫܐ ܘܕܨܘܡܐ ܡܪܢܝܐ ܕܝܠܗ ܨܠܘܬܐ ܕܥܕܢܐ، ܕܡܩܪܒܚ ܚܕܐ ܟܪܘܙܘܬܐ ܟܪܝܬܐ، ܕܝܠܗ ܒܘܫ ܙܘܕܐ ܚܕ meditation ܗܠ ܕܚܕܐ ܟܪܘܙܘܬܐ ܩܐ ܝܘܬܪܢܐ ܕܒܢܘܢ̈ܐ ܘܒܢܬ̈ܐ ܕܥܕܬܢ، ܒܢܘܢ̈ܐ ܘܒܢܬ̈ܐ ܕܐܘܡܬܢ ܐܬܘܪܝܬܐ، ܟܠ ܐܢܝ ܕܒܚܙܝܐ ܝܢܐ، ܩܕ ܐܢ ممكن ܝܠܗ ܒܗܝܪܬܐ ܕܐܠܗܐ، ܫܩܠܬܐ ܕܠܒܐ ܗܘܝܐ، ܦܪܝܫܐܝܬ ܓܘ ܕܐܢܐ ܐܗܘܠܬ̈ܐ ܥܣܩܐ ܕܐܗܐ ܟܘܪܗܢܐ ܕܝܘܚ ܓܘܗ. ܒܗܝܒܝ ܝܘܢ ܩܐ ܟܠܘܟܘܢ ܚܕܝܐ ܝܬܘܢ ܘܣܠܡܬ. ܢܛܝܪܐ ܬܚܘܬ ܝܡܝܢܐ ܚܝܠܬܢܝܬܐ ܕܡܪܢ ܘܦܪܘܩܢ ܝܫܘܥ ܡܫܝܚܐ، ܘܒܨܠܘܬܐ ܕܟܠܗ ܩܕܝܫ̈ܐ ܕܡܪܢ. ܐܕܝܘܡ ܒܪܫܚܐ ܝܘܚ ܠܩܕܡܐ ܗܠܐ ܠܕܗܘ ܣܗܡܐ ܩܕܡܝܐ ܕܨܠܘܬܐ ܡܪܢܝܬܐ، ܕܐܟܝ ܕܡܘܕܟܪܝ ܩܕ ܨܠܘܬܐ ܐܝ ܕܡܪܢ ܡܘܠܦܐ ܠܗ ܩܐ ܫܠܝܚ̈ܐ ܘܩܕܝܫ̈ܐ، ܦܝܫܐ ܝܠܗ ܡܫܟܚܬܐ ܓܘ ܡܬܝ ܩܦܠܐܘܢ ܕ6 ܓܪܓܐ ܕ9 ܗܠ 13، ܘܐܘܦ ܙܐ ܠܘܩܐ ܩܦܠܐܘܢ ܕ11 ܡܢ ܓܪܓܐ ܕ1 ܗܠ 5. ܕܝܠܗ ܗܝ ܨܠܘܬܐ ܒܘܫ، ܦܝܫܬܐ ܝܠܗ ܩܪܝܬܐ ܗܝ ܨܠܘܬܐ ܒܘܫ كامل، ܒܘܫ ܓܡܝܪܬܐ. ܘܗܘܡܙܡܐ ܝܘܚ ܗܙܪܢ ܒܘܬ ܕܐܢܝ ܦܬܓܡ̈ܐ ܩܕܡܝ̈ܐ ܕܒܒܢ ܕܒܫܡܝܐ ܝܢ ܐܒܘܢ ܕܒܫܡܝܐ، ܦܐܫ ܡܩܘܕܫܐ ܫܡܘܟ ܘܐܬܝܐ ܡܠܟܘܬܘܟ. ܐܕܝܘܡ ܒܬ ܗܡܙܡܚ ܒܘܬ ܦܬܓܡܐ ܕܗܘܐ ܪܙܝܘܟ ܕܐܟܝ ܕܒܫܡܝܐ ܘܒܐܪܥܐ. ܕܗܠܐ ܝܘܚ ܓܘ ܕܐܗܐ ܣܗܡܐ ܩܕܡܝܐ ܕܨܠܘܬܐ ܡܪܢܝܬܐ ܕܝܠܗ ܓܫܘܩܐ ܠܡܪܝܐ ܐܠܗܐ. ܐܝܟ ܕܡܘܕܟܪܝ، ܗܘ model ܕ structure ܕܨܠܘܬܐ ܡܪܢܝܬܐ ܝܠܗ 10 ܦܘܩܕܢ̈ܐ، ܕܐܟܝ ܕܐܘܦ ܬܡܐ ܐܝܟ ܕܐܠܗܐ ܦܩܝܕ ܠܗ ܒܡܨܥܝܘܬܐ ܕܡܘܫܐ ܒܩܪܝܐ ܝܘܚ ܓܘ ܟܬܒܐ ܕܡܦܩܢܐ، ܩܕ ܦܘܩܕܢ̈ܐ ܕܡܪܝܐ ܐܠܗܐ ܝܗܒܐ ܠܗ، ܐܢܝ ܐܪܒܥܐ ܩܕܡܝ̈ܐ ܐܣܝܪ̈ܐ ܝܢܐ ܒܝܕ ܐܠܗܐ ܘܐܢܝ ܐܫܬܐ ܐܚܪ̈ܢܐ ܐܣܝܪ̈ܐ ܝܢܐ ܒܝܕ ܒܪܢܫܐ ܘܝܣܘܪܐ ܕܝܗ ܚܕ ܥܡ ܕܗܘ ܐܚܪܢܐ. ܫܠܡܐ ܕܡܪܢ ܥܡ ܟܠܘܟܘܢ، ܗܘܝܬܘܢ ܒܣܝܡ̈ܐ ܩܐ ܗܕܪܬܘܟܘܢ ܥܡܢ. ܗܘܐ ܨܒܝܢܘܟ، ܗܘܐ ܪܙܝܘܟ. ܪܙܝܐ ܕܐܠܗܐ ܝܠܗ ܚܕ ܡܢܕܝ ܪܒܐ ܐܢܢܩܝܐ ܕܒܘܬ ܕܝܗ ܡܫܝܚܐ ܡܪܢ ܓܢܗ ܐܬܐ ܠܗ ܕܬܡܡ ܠܗ ܗܘ ܪܙܝܐ. ܣܒܒ ܡܫܝܚܐ ܠܐ ܐܬܐ ܠܗ ܒܒܥܝܐ ܫܘܒܚܐ ܝܢ ܨܒܝܢܐ ܕܓܢܗ. ܡܨܚ ܕܦܪܡܝܚ ܩܕ ܪܙܝܐ ܕܐܠܗܐ ܒܟܡܝܠܘܬܐ ܦܝܫܐ ܝܠܗ ܡܘܓܡܪܐ ܓܘ ܫܡܝܐ، ܓܘ ܡܠܟܘܬܐ ܕܐܠܗܐ. ܥܡܐ ܥܡ ܡܠܐܟ̈ܗ ܘܟܠܗ ܐܢܝ ܕܝܢܐ ܡܫܒܘܚܐ ܠܫܡܗ ܩܕܝܫܐ. So ܓܘ ܡܠܟܘܬܐ ܕܐܠܗܐ، ܓܘ ܫܡܝܐ ܐܝܬܢ ܟܡܝܠܘܬܐ، ܐܝ perfection، fulfillment ܕܪܙܝܐ ܕܐܠܗܐ. ܡܘܕܝ ܒܘܬ ܕܝܢ ܐܝܟ ܒܪܢܫܐ؟ ܫܠܡܐ ܕܡܪܢ ܥܡܘܟܘܢ، ܪܒܐ ܒܫܝܢܐ ܫܡܫܐ ܢܝܢܘܣ. ܡܘܕܝ ܒܘܬ ܕܝܢ ܐܝܟ ܒܪܢܫܐ؟ ܐܚܢܢ ܕܝܘܚ ܥܠ ܦܬܐ ܕܐܪܥܐ، ܐܝܟܐ ܕܚܛܝܬܐ ܘܡܝܘܬܘܬܐ ܗܠܐ ܦܝܫܐ ܝܠܗ ܚܙܝܐ ܥܩܪܐ ܕܝܗ ܘܗܠܐ ܗܟܘܡܐ ܝܢܐ. ܐܦܢ ܕܝܕܥܚ ܕܡܫܝܚܐ ܘܟܐ ܗܡܢܚ ܓܠܒ ܠܗ ܥܠ ܡܘܬܐ ܒܡܘܬܗ ܘܩܝܡܬܗ. ܐܝܢܐ ܦܘܠܘܣ ܫܠܝܚܐ ܒܐܡܪܐ ܝܠܗ ܩܕ ܗܘ ܕܫܡܢ ܐܚܪܝܐ ܕܒܬ ܦܐܫ ܡܒܘܛܠܐ ܝܠܗ ܡܘܬܐ. So ܐܚܢܢ ܗܠܐ ܟܐ ܡܝܬܚ. ܐܚܢܢ ܟܠܢ ܐܝܟ ܟܪ̈ܣܛܝܢܐ ܗܠܐ ܟܐ ܛܥܡܚ ܠܗ ܡܘܬܐ. ܫܠܡܐ ܕܡܪܢ ܥܡ ܟܠܘܟܘܢ، ܚܬܢ Scarlett. So ܒܝܕܥܝܐ ܝܘܚ ܩܕ perfection ܘܓܡܝܪܘܬܐ، ܟܡܝܠܘܬܐ ܝܠܗ ܓܘ ܡܠܟܘܬܐ ܕܡܪܝܐ ܐܠܗܐ. ܡܘܕܝ ܒܘܬ ܕܝܢ ܐܚܢܢ ܕܝܘܚ ܦܬܐ ܕܐܪܥܐ؟ ܡܘܕܝ ܒܘܬ ܕܝܢ ܗܕܝܐ ܓܘ ܕܐܢܐ ܥܕܢܬ̈ܐ ܕܝܘܚ ܒܫܡܥܝܐ ܩܕ ܓܘ ܐܝܛܠܝܐ ܚܕ ܗܕܟܐ ܡܝܬ ܠܗܘܢ، ܓܘ ܐܡܪܝܟܐ، ܐܠܗܐ ܕܠܐ ܥܒܕ، ܐܝܢܐ ܐܚܪܢܐ ܝܢܐ ܢܝܚܐ ܢܝܚܐ ܒܙܝܕܐ ܓܘ ܕܐܗܐ pandemic ܕܝܘܚ ܓܘܗ، ܫܒܘܩ ܡܢ ܟܘܪܗܢܐ ܘܡܘܬܐ ܡܢܕܝܢ̈ܐ ܐܚܪ̈ܢܐ ܠܐ ܝܘܚ ܒܫܡܥܝܐ ܒܘܬ ܕܝܗ. ܡܘܕܝ ܒܘܬ ܕܝܢ؟ ܐܝܟ ܟܪ̈ܣܛܝܢܐ ܡܘܚܒ̈ܝ ܗܡܫܐ ܟܐ ܟܠܫܚ ܩܕ ܬܡܡܚ ܠܗ ܪܙܝܐ ܕܐܠܗܐ ܓܘ ܚܝܢ. ܘܝܠܗ ܐܗܐ ܡܢܕܝ ܬܡܡܬܐ ܕܪܙܝܐ ܝܢ ܨܒܝܢܐ ܕܡܪܝܐ ܕܟܐ ܦܪܫ ܠܢ ܐܚܢܢ ܐܝܟ ܟܪ̈ܣܛܝܢܐ ܡܢ ܣܗܡܐ ܦܝܫܐ ܕܥܠܡܐ. ܡܫܝܚܐ ܩܕܡܝܬܐ ܕܟܠܗ ܐܝܟ ܕܡܘܕܟܪܝ ܗܘ ܒܥܐ ܠܗ ܪܙܝܐ ܕܐܠܗܐ، ܗܘ ܬܘܡܡ ܠܗ ܪܙܝܐ ܕܐܠܗܐ، ܗܘ seek ܥܒܕ ܠܗ، desire ܥܒܕ ܠܗ ܪܙܝܐ ܕܐܠܗܐ. ܐܝܡܢ ܕܡܪܢ ܒܐܡܪܐ ܝܠܗ ܩܕ ܡܐܟܘܠܬܐ ܕܝܝ ܝܠܗ ܪܙܝܐ ܕܗܘ ܕܡܫܘܕܪܢܗ، ܕܩܡ ܫܕܪܝ، ܘܩܕ ܬܡܡܢ ܦܘܠܚܢܐ ܕܝܗ. ܝܘܚܢܢ 4:34. ܐܫܟܪܐ ܝܠܗ ܩܕ ܨܒܝܢܐ ܩܢܘܡܝܐ ܕܡܪܢ ܝܫܘܥ ܡܫܝܚܐ ܝܗܘܐ ܐܣܝܪܐ ܘܝܗܘܐ ܙܒܛ ܠܨܒܝܢܐ ܕܒܒܗ. ܐܗܐ ܒܚܙܝܐ ܝܘܚ ܒܟܡܝܠܘܬܐ ܒܚܕܐ ܐܘܪܚܐ ܪܒܐ ܦܪܝܫܬܐ، ܪܒܐ ܕܝܠܢܝܬܐ، ܐܝܡܢ ܕܡܪܢ ܩܒܘܠܐ ܝܗܘܐ ܓܘܢܓܪܐ ܘܚܫܐ ܓܘ ܓܢܬܐ ܕܓܕܣܝܡܢ، ܒܪܝܟܐ ܒܐܡܘܪܘܬܐ، ܡܨܠܘܝܐ ܒܐܡܪܐ: ܝܐ ܒܒܐ، ܐܢ ܐܗܐ ܟܣܐ ܕܥܒܪ ܡܢܝ، ܫܬܢܗ، ܐܠܐ ܐܝܟ ܨܒܝܢܐ ܕܝܘܟ ܗܘܐ. ܡܬܝ 26:42. ܠܝܬܢ ܫܟܘܬܐ ܩܕ ܡܫܝܚܐ ܐܬܐ ܠܗ ܐܚܟܝ ܩܕ ܬܡܡ ܠܗ ܪܙܝܐ ܕܐܠܗܐ ܕܝܠܗ ܒܒܗ. ܘܐܝܟ ܕܟܡܐ ܕܡܪܢ ܬܘܡܡ ܠܗ ܪܙܝܐ ܕܒܒܗ، ܐܘܦ ܐܚܢܢ واجب ܝܠܗ ܩܕ imitate ܥܒܕܚ، ܓܫܩܚ ܠܡܫܝܚܐ ܕܐܚܢܢ ܙܐ ܒܥܝܚ ܠܗ seek ܥܒܕܚ ܠܗ، ܝܥܢܝ ܛܒܚ ܒܬܪ ܪܙܝܐ ܕܐܠܗܐ ܓܘ ܚܝ̈ܐ ܕܝܢ ܝܘܡܝ̈ܐ. So ܐܗܐ ܐܣܝܪܬܐ ܝܠܗ ܨܒܝܢܐ ܕܝܢ، ܒܥܝܬܐ ܕܨܒܝܢܐ ܕܝܢ ܩܕ ܬܒܥ ܥܠ ܨܒܝܢܐ ܕܐܠܗܐ، ܐܣܝܪܬܐ ܝܠܗ ܒܐܬܝܬܐ ܕܡܠܟܘܬܐ. ܪܒܐ ܒܫܝܢܐ ܫܡܫܐ ܝܘܫܝܥ، ܫܠܡܐ ܕܡܪܢ ܥܡܘܟܘܢ. ܐܝܡܢ ܕܒܣܝܪܐ ܝܘܚ ܨܒܝܢܐ ܕܝܢ ܥܡ ܨܒܝܢܐ ܕܐܠܗܐ، ܗܝ ܥܕܢܬܐ ܩܪܒܘܢܐ ܝܘܚ ܐܬܝܬܐ ܕܡܠܟܘܬܐ ܕܐܠܗܐ ܕܗܘܝܐ ܒܝܢܬܢ، ܕܐܟܝ ܕܡܪܢ ܒܥܐ ܠܗ، ܕܐܟܝ ܕܡܪܢ ܡܘܝܐ ܠܗ، ܩܕ ܗܘ ܚܘܟܡܐ، ܗܝ ܡܠܟܘܬܐ ܕܐܠܗܐ ܦܝܫܐ ܚܙܝܬܐ ܓܘ ܥܠܡܐ. ܝܥܢܝ ܠܐ ܝܠܗ ܚܕ ܡܢܕܝ خيالي ܐܚܟܝ ܕܣܦܪܚ ܐܠܗ ܓܘ ܡܠܟܘܬܐ ܕܐܠܗܐ. ܝܠܗ ܚܕ ܡܢܕܝ ܩܕ ܒܥܝܚ ܠܗ ܓܘ ܕܐܗܐ ܥܠܡܐ، ܘܒܗܝܒܝ ܗܘܚ، ܡܘܫܬܪܝ ܗܘܚ ܩܕ ܐܬܐ ܠܐܝܬܘܬܐ. ܗܪ ܗܕܟܐ ܙܐ ܪܙܝܐ ܕܐܠܗܐ ܟܐ ܦܐܫ ܬܘܡܡܐ ܒܟܠ ܚܕ ܡܢܢ. ܐܝܟ ܕܟܡܐ ܕܝܘܚ ܒܢܘܢ̈ܐ، ܘܐܝܡܢ ܕܒܐܡܪܢ ܒܢܘܢ̈ܐ ܡܥܢܝܐ ܗܠܒܬ ܒܢܬ̈ܐ ܙܐ، ܐܝܢܐ ܟܠܢܐܝܬ collectively ܝܐܡܪܚ ܒܢܘܢ̈ܐ ܕܐܠܗܐ، ܘܝܘܚ ܒܢܘܢ̈ܐ ܕܐܠܗܐ ܒܫܦܩܬ ܕܝܫܘܥ ܡܫܝܚܐ. ܐܗܐ ܪܒܐ ܐܣܝܪܬܐ ܝܠܗ ܒܕܗܝ ܐܘܪܚܐ ܕܐܚܢܢ ܥܒܕܚ respond، ܓܘܒܚ ܩܐ ܐܠܗܐ. ܐܢ ܐܡܪܚ ܩܐ ܡܪܝܐ ܐܠܗܐ ܗܐ، ܝܢ ܐܡܪܚ ܩܐ ܡܪܝܐ ܐܠܗܐ ܠܐ، ܓܘ ܟܠ ܚܕ ܐܪܦܦܐ ܕܚܝܢ. ܗܘ response ܕܝܢ ܩܐ ܐܠܗܐ، ܕܒܦܝܫܐ ܝܠܗ ܛܠܝܒܐ ܡܢܢ ܓܘ ܟܠ ܐܪܦܦܐ ܕܚܝܢ. ܘܝܠܗ ܚܕ lifelong process ܩܕ ܩܐ ܐܠܗܐ ܐܡܪܚ ܗܐ، ܡܥܢܝܘܗ ܨܒܝܢܐ ܕܝܢ ܙܒܛ ܥܒܕܚ ܠܗ، ܡܟܦܚ ܠܗ ܩܡ ܪܙܝܐ ܕܐܠܗܐ ܝܘܡܐܝܬ، ܓܘ ܟܠ ܚܕ ܥܒܕܐ ܘܥܒܕܘܬܐ ܘoccasion ܘsituation ܕܡܫܟܚܚ ܠܗ ܓܢܢ، ܓܪܓ ܬܚܡܢܚ، ܓܪܓ reflect ܥܒܕܚ، ܓܪܓ ܗܝܡܢܘܬܢ ܗܝܪܐ ܠܢ ܥܡ ܫܦܩܬ ܕܐܠܗܐ ܕܝܠܗ ܥܡܢ، ܩܕ ܓܘ ܟܠ occasion ܩܕ ܐܝܬܠܢ ܚܕ moral choice ܝܢ ܚܕ moral decision ܐܝܬܝܩܘܢܝܬܐ ܕܥܒܕܚ ܠܗ، ܩܕ ܐܡܪܚ ܗܐ ܩܐ ܪܙܝܐ ܕܐܠܗܐ ܘܠܐ ܩܐ ܪܙܝܐ ܕܝܢ. ܒܕܐܗܐ ܐܘܪܚܐ ܒܬ ܐܙܠ ܠܩܕܡܐ، ܝܢ ܒܬ ܐܙܠ ܠܩܕܡܐ ܨܒܝܢܐ ܕܐܠܗܐ ܓܘ ܥܠܡܐ. ܚܙܝܡܘܢ ܚܕ ܡܢ ܡܠܦܢ̈ܐ ܕܥܕܬܐ، ܡܪܝ ܬܝܐܕܘܪܘܣ، ܡܘܕܝ ܝܠܗ ܒܐܡܪܐ. ܒܐܡܪܐ ܝܠܗ ܓܘ ܕܐܗܐ ܥܠܡܐ ܘܠܐ ܝܠܗ ܩܕ ܐܚܢܢ ܡܣܝܒܪܚ ܐܝܟ ܟܡܐ ܕܝܠܗ ممكن ܡܪܩܠܚ ܓܘ ܨܒܝܢܐ ܕܐܠܗܐ، ܓܘ ܪܙܝܐ ܕܐܠܗܐ، ܘܠܐ ܥܒܕܚ، ܝܢ ܠܐ ܒܥܝܚ، ܠܐ ܥܒܕܚ will ܐܢܝ ܡܢܕܝܢ̈ܐ ܕܝܢܐ ܕܪܩܘܒܠ ܕܝܗ. ܕܐܟܝ ܕܗܡܘܢܐ ܝܘܚ ܩܕ ܪܙܝܐ ܕܐܠܗܐ ܚܟܘܡܐ ܝܠܗ ܓܘ ܫܡܝܐ، ܗܪ ܗܕܟ ܘܠܐ ܝܠܗ ܕܕܒܩ ܫܘܦܐ ܘܚܘܟܡܐ ܥܠ ܐܪܥܐ، ܝܥܢܝ ܓܘ ܠܒܘ̈ܬܐ ܕܝܢ. ܪܒܐ ܒܫܝܢܐ ܚܬܐ ܪܡܘܢܐ ܘܟܠܘܟܘܢ ܕܝܬܘܢ ܒܚܙܝܐ ܝܬܘܢ، ܒܣܝܡܐ ܩܐ comments ܕܝܘܟܘܢ. ܗܪ ܐܝܟ ܕܝܠܗ ܒܕܗܝ ܐܘܪܚܐ ܓܘ ܫܡܝܐ، واجب ܝܠܗ ܩܐ ܕܝܢ ܐܕܝܐ ܩܕ ܓܘ ܟܠ ܥܒܕܐ ܙܥܘܪܐ، ܟܠ ܥܒܕܐ ܙܥܘܪܐ، ܕܡܦܠܘܚܐ ܝܘܚ ܨܒܝܢܐ ܕܝܢ ܝܢ ܪܥܝܢܐ ܕܝܢ ܓܘ ܥܠܡܐ ܗܘܐ ܒܪܒܪ ܥܡ ܪܙܝܐ ܕܐܠܗܐ. ܝܥܢܝ ܠܐ contradict ܥܒܕ ܠܗ، ܠܐ ܦܠܚ ܒܪܩܘܒܠ ܕܪܙܝܐ ܕܐܠܗܐ. ܐܝܢܐ ܐܗܐ ܠܐ ܝܠܗ ممكن ܐܝܟ ܟܡܐ ܕܐܚܢܢ ܝܘܚ ܓܘ ܕܐܗܐ ܟܝܢܐ ܡܝܘܬܐ ܘܡܫܬܚܠܦܢܐ. ܐܠܐ واجب ܝܠܗ ܩܕ ܡܒܬܠܚ ܠܗ ܨܒܝܢܐ ܕܝܢ ܪܚܩܐ ܡܢ ܕܐܢܝ ܚܫ̈ܐ، ܝܥܢܝ ܡܢ ܕܐܢܝ ܪ̈ܓܫܐ ܓܘܝܐ ܕܝܢܐ ܚܛܝܬܢܝ̈ܐ، ܕܝܢܐ ܒܪܩܘܒܠ ܕܪܙܝܐ ܕܐܠܗܐ ܘܠܐ ܡܨܝܬܚ ܥܠܝܗܝ ܒܗܝܟ ܐܘܪܚܐ، ܒܐܡܪܐ ܝܠܗ ܡܪܝ ܬܝܐܕܘܪܘܣ. ܘܕܥܒܕܚ ܗܘ ܡܢܕܝ ܕܦܘܠܘܣ ܫܠܝܚܐ ܛܘܒܢܐ ܒܦܩܕܐ ܝܠܗ ܒܐܡܪܐ: ܠܐ ܬܒܥܝܬܘܢ ܠܕܐܗܐ ܥܠܡܐ، ܐܠܐ ܦܘܫܘܢ ܫܘܚܠܦܐ ܒܚܕܬܬܐ ܕܪܥܝܢܘܟܘܢ. ܣܒܒ ܗܘ act ܕwill ܕܝܢ، ܨܒܝܢܐ ܕܝܢ، ܒܐܬܝܐ ܝܠܗ ܡܢ ܕܗܝ deliberation، moral deliberation، ܗܝ ܬܚܡܢܬܐ، ܗܝ ܦܪܝܫܘܬܐ ܐܝܬܝܩܘܢܝܬܐ ܕܐܝܬܠܢ ܕܝܠܗ ܚܘܬ ܙܒܛ ܚܘܬ ܪܙܝܐ ܕܐܠܗܐ، ܝܢ ܓܪܓ ܗܘܝܐ ܙܒܛ ܚܘܬ ܐܠܗܐ. ܫܠܝܚܐ ܒܐܡܪܐ ܝܠܗ ܠܐ ܗܘܝܬܘܢ ܒܛܒܥܐ ܠܥܠܡܐ، ܠܐ ܗܘܝܬܘܢ ܛܒܝܥܐ ܠܥܠܡܐ، ܐܠܐ ܦܘܫܘܢ ܫܘܚܠܦܐ ܒܚܕܬܬܐ ܕܪܥܝܢܘܟܘܢ، ܩܕ ܓܫܡܢܝܬܘܢ، ܡܚܙܝܬܘܢ ܗܘ ܡܢܕܝ ܕܝܠܗ ܛܒܐ ܘܡܩܒܘܠ ܘܨܒܝܢܐ ܟܡܝܠܐ ܕܐܠܗܐ. ܪ̈ܗܘܡܝܐ 12:2. ܡܢܕܪܫ ܡܪܝ ܬܝܐܕܘܪܘܣ ܒܐܡܪܐ ܝܠܗ ܩܕ ܠܐ ܝܠܗ ܒܦܩܕܐ ܩܕ ܚܫ̈ܐ ܝܢ ܪ̈ܓܫܐ ܠܐ ܗܘܝ ܓܘܢ، ܐܠܐ ܩܕ ܠܐ ܗܘܚ ܐܚܢܢ ܛܒܝܥܐ ܠܕܐܢܝ ܡܢܕܝܢ̈ܐ ܕܒܫܪܝܪܘܬܐ ܕܝܢܐ ܗܒܣ ܓܘ ܕܐܗܐ ܥܠܡܐ، ܘܕܨܒܝܢܐ ܕܓܢܐ ܕܝܢ، ܕܢܦܫܐ ܕܝܢ، ܠܐ ܗܘܝܐ ܛܒܝܥܬܐ ܥܠܝܗܝ، ܘܠܐ ܦܠܚܚ ܐܝܟ ܕܝܗܝ، ܝܥܢܝ ܠܐ act ܥܒܕܚ ܠܕܐܢܝ passions. ܡܥܢܝܐ ܕܚܒܪܐ passions، ܝܥܢܝ ܚܫ̈ܐ ܒܠܫܢܐ ܕܝܢ ܗܘܝܐ ܝܠܗ، ܐܝܢܐ ܐܢܝ ܪ̈ܓܫܐ ܕܪܒܐ ܓܗ̈ܐ ܟܐ ܡܨܝ ܕܗܘܝ ܚܛܝܬܢܝ̈ܐ. ܩܐ ܛܘܦܣܐ anger ܝܠܗ ܚܕ passion، lust ܝܠܗ ܚܕ passion، ܣܢܝܬܐ ܝܠܗ ܚܕ passion، ܩܐ ܛܘܦܣܐ، ܟܦܢܐ ܡܨܐ ܗܘܐ ܚܕ passion ܐܝܡܢ ܕܠܐ ܗܘܐ ܩܘܝܣܐ ܒܚܕ ܐܘܪܚܐ ܕܒܪܢܫܐ سيطر ܥܠܘܗ. ܝܥܢܝ ܐܢ ܐܙܠ ܠܕܗܝ ܦܬܐ ܐܚܪܬܐ ܩܐ ܚܪܒܝܘܬܐ، ܠܐ ܗܘܝ ܙܒܛ ܠܪܙܝܐ ܕܐܠܗܐ ܕܦܝܫܐ ܝܠܗ ܦܠܝܚܐ ܒܝܢ، ܒܬ ܗܘܝ ܚܫ̈ܐ ܚܛܝܬܢܝ̈ܐ ܟܐ ܐܡܪܚ ܠܗܘܢ، ܝܢ sinful passions. ܡܪܢ ܡܘܪܦܚ ܠܗ ܩܕ ܡܨܠܚ ܒܟܠ ܙܒܢܐ ܩܕ ܨܒܝܢܐ ܕܐܠܗܐ ܦܐܫ ܡܘܓܡܪܐ ܘܒܣ. ܠܝܬܢ ܐܢ ܝܢ ممكن ܝܢ exceptions ܓܘ ܬܡܡܬܐ ܕܨܒܝܢܐ ܕܐܠܗܐ. ممكن ܚܕ ܕܢܐ ܒܩܪ ܩܡܘ ܪܙܝܐ ܕܐܠܗܐ ܠܐ ܝܠܗ ܦܝܫܐ ܡܘܟܡܠܐ ܓܘ ܥܠܡܐ، ܓܘ ܒܪܝܬܐ؟ Well، ܡܠܝܢܬܐ ܝܠܗ ܕܐܚܟܝ ܓܫܩܚ ܚܕܪܘܢܢ ܘܚܙܚ ܩܕ ܕܐܟܝ ܚܛܝܬܐ ܗܠܐ ܗܟܘܡܐ ܝܠܗ. Sin reign ܥܒܕܐ ܝܠܗ ܓܘ ܥܠܡܐ، ܓܘ ܒܪܝܬܐ، ܓܘ ܒܢܝ̈ܢܫܐ، ܓܘ ܬܚܡܢܬܐ ܕܒܪܢܫܐ، ܓܘ ܠܒܘ̈ܬܐ ܕܒܪܢܫܐ. ܒܘܩܪܐ ܝܠܗ ܝܐ ܪܒ، ܟܠ ܒܢܝ̈ܢܫܐ ܝܢܐ ܙܒܛ ܠܨܒܝܢܐ ܕܐܠܗܐ؟ ܠܐ. ܠܐ، ܪܒܐ ܓܗ̈ܐ ܐܚܢܢ ܐܝܟ ܡܫܝܚܝ̈ܐ ܠܐ ܝܘܚ ܙܒܛܘܢܐ ܓܢܢ ܠܪܙܝܐ ܕܐܠܗܐ. ܒܟܠ ܚܕ ܥܒܕܐ، ܟܠ ܚܕ moral choice ܕܥܒܕܚ ܠܗ، ܠܐ ܝܘܚ ܡܓܕ ܒܟܡܝܠܘܬܐ ܙܒܛܘܢܐ ܓܢܢ ܠܨܒܝܢܐ ܕܐܠܗܐ. ܡܓܡܪܬܐ ܕܪܙܝܐ ܕܐܠܗܐ ܒܘܬ ܕܐܗܐ ܡܘܚܒ̈ܝ ܝܠܗ ܠܒܐ ܘجوهر ܕܗܘ struggle، ܗܘ ܟܘܬܫܐ ܐܝܬܝܩܘܢܝܐ، moral ܘܪܘܚܢܝܐ ܕܟܠܗ ܒܪܢܫܘܬܐ. ܝܥܢܝ struggle ܝܥܒܕܚ ܩܕ ܬܡܡܚ ܠܗ ܪܙܝܐ ܕܐܠܗܐ. ܐܝܡܢ ܓܫܘܩܐ ܝܘܚ ܠܒܪܢܫܘܬܐ ܓܘܢܐܝܬ ܕܠܐ ܦܘܪܫܘܢܝܐ. ܘܐܗܐ struggle، ܐܗܐ ܟܘܬܫܐ، ܐܗܐ challenge، ܡܢ ܬܡܐ، ܡܢ ܕܗܝ ܓܘܢܝܘܬܐ، ܪܒܐ ܒܫܝܢܐ ܚܬܢ Carmen، ܡܢ ܕܗܝ ܓܘܢܝܘܬܐ ܕܒܪܢܫܐ ܐܝܟ ܚܕ ܐܝܬܝܐ، ܐܝܟ ܚܕ being، ܒܨܠܝܐ ܝܠܗ ܠܟܠ ܚܕ ܡܢܢ. ܐܢܐ، ܐܚܬܘܢ، ܟܠ ܚܕ ܡܢܢ. ܡܪܝ ܦܘܠܘܣ ܫܠܝܚܐ ܗܡܙܘܡܐ ܝܠܗ ܒܙܐ ܕܐܗܐ ܡܢܕܝ ܓܘ ܪ̈ܗܘܡܝܐ 7. ܐܝܡܢ ܕܡܕܟܘܪܐ ܝܠܗ، ܡܢܗܘܪܐ ܝܠܗ، ܒܐܡܪܐ ܝܠܗ ܩܕ ܓܘ ܒܪܢܫܐ، ܓܘ ܒܪܢܫܢ ܓܘܝܐ، our inner man، ܝܠܗ ܗܘ essence، ܝܠܗ ܗܝ ܫܪܝܪܘܬܐ ܕܡܢܝ ܝܘܚ ܐܝܟ ܒܪܢܫܐ، ܐܝܬܢ ܐܗܐ struggle. ܒܝܠ ܠܐ ܡܬܢܐ ܛܒܬܐ ܘܒܝܫܬܐ، ܐܠܐ ܒܝܠ ܬܡܡܬܐ ܕܨܒܝܢܐ ܕܐܠܗܐ ܘܒܝܠ ܬܡܡܬܐ ܕܨܒܝܢܐ ܕܓܢܢ. ܗܘ ܕܝܠܗ ܐܣܝܪܗ ܪܥܝܢܗ ܒܬܡܡܬܐ ܕܪܙܝܐ ܕܡܪܝܐ ܐܠܗܐ، ܢܡܘܣܐ ܕܝܗ ܒܐܡܪܐ ܝܠܗ ܦܘܠܘܣ ܫܠܝܚܐ، ܒܩܪܝܐ ܝܠܗ ܗܘ ܡܢܕܝ ܦܘܠܘܣ ܫܠܝܚܐ ܥܕܬܐ. ܘܒܗܦܟܐ ܕܐܝܢ ܝܠܗ ܩܕ ܠܐ ܗܘܐ ܐܢܫܐ ܙܒܛ ܠܨܒܝܢܐ ܕܢܡܘܣܐ ܕܐܠܗܐ، ܐܠܐ ܕܗܘܐ ܙܒܛ ܠܒܣܪܐ. ܘܡܥܢܝܐ ܕܚܒܪܐ ܒܣܪܐ ܠܐ ܝܠܗ ܐܚܟܝ ܐܗܐ ܡܠܘܐܐ ܕܦܓܪܐ ܕܝܢ، ܝܠܗ ܚܕ ܚܒܪܐ، ܚܕ ܪܡܙܐ ܝܠܗ ܩܐ ܟܠ ܡܢܕܝ ܕܝܠܗ ܒܣܪܢܝܐ، ܕܝܠܗ ܚܛܝܬܢܝܐ، ܡܨܐ ܗܘܐ، ܕܝܠܗ ܦܓܪܢܝܐ، ܕܝܠܗ ܗܝ ܙܒܘܢܘܬܐ ܕܒܪܢܫܐ، ܦܠܚܢܐ ܕܚܛܝܬܐ ܕܡܫܟܚ ܠܗ ܓܢܗ ܓܘܗ. ܓܘ ܪ̈ܗܘܡܝܐ 7:14 ܗܠ 20 ܫܠܝܚܐ ܗܡܙܘܡܐ ܝܠܗ ܒܘܬ ܕܐܗܐ ܟܘܬܫܐ، ܒܘܬ ܕܐܗܐ struggle ܒܝܠ ܬܡܡܬܐ ܕܪܙܝܐ ܕܐܠܗܐ ܘܬܡܡܬܐ ܕܪܙܝܐ ܕܝܢ. ܪ̈ܗܘܡܝܐ 7:14 ܗܠ 20. ܣܒܒ ܒܝܕܥܝܐ ܝܘܚ ܩܕ ܢܡܘܣܐ ܝܢ ܫܪܥܬ ܕܪܘܚܐ ܝܠܗ، ܐܝܢܐ ܐܢܐ ܕܒܣܪܐ ܝܘܢ ܘܡܙܘܒܢܐ ܝܘܢ ܠܚܛܝܬܐ. ܝܥܢܝ ܦܝܫܐ ܡܙܘܒܢܐ، ܝܢ ܙܘܒܢܐ ܝܘܢ ܓܢܝ ܠܚܛܝܬܐ. ܣܒܒ ܡܢܕܝ ܕܒܦܠܚܐ ܝܘܢ ܠܐ ܝܘܢ ܒܝܕܥܝܐ، ܘܠܐ ܝܠܗ ܡܢܕܝ ܕܒܣܡܐ ܠܝ ܒܥܒܕܐ ܝܘܢ. ܠܐ ܝܠܗ ܡܢܕܝ ܕܒܣܡܐ ܠܝ ܒܥܒܕܐ ܝܘܢ، ܐܠܐ ܡܢܕܝ ܕܒܣܢܝܐ ܝܘܢ ܗܘ ܒܥܒܕܐ ܝܘܢ. ܗܘ ܒܥܒܕܐ ܝܘܢ. ܡܥܢܝܘܗ ܝܠܗ ܩܕ ܠܐ ܒܥܝܚ ܦܠܚܚ ܚܛܝܬܐ، ܐܝܢܐ ܡܫܟܚܐ ܝܘܚ ܓܢܢ ܗܪ ܗܘ ܫܘܠܐ ܥܒܕܐ ܝܘܚ. ܘܦܠܚܬܐ ܕܚܛܝܬܐ ܪܒܐ ܡܢܕܝܢ̈ܐ ܝܠܗ ܡܘܚܒ̈ܝ. ܦܠܚܬܐ ܕܚܛܝܬܐ ܐܝܡܢ ܕܣܢܚ ܠܐܚܘܢܢ ܝܠܗ ܦܘܠܚܢܐ ܕܚܛܝܬܐ، ܐܝܡܢ ܕܠܐ ܡܨܚ ܦܚܠܚ ܚܕ ܗܘ ܐܚܪܢܐ ܝܠܗ ܦܘܠܚܢܐ ܕܚܛܝܬܐ، ܐܝܡܢ ܕܐܝܬܢ ܣܢܝܬܐ ܘܟܝܢ ܓܘ ܠܒܢ ܝܠܗ ܦܘܠܚܢܐ ܕܚܛܝܬܐ. ܐܝܡܢ ܕܗܝ ܛܒܬܐ ܘܠܐ ܝܠܗ ܕܥܒܕܚ ܠܗ ܩܐ ܒܪܢܫܐ ܐܚܘܢܢ ܘܡܚܒܠܚ ܡܢܗ، ܐܝ ܝܠܗ ܚܛܝܬܐ. So ܝܠܗ generally ܗܡܙܘܡܐ ܝܠܗ ܒܘܬ ܚܛܝܬܐ ܓܘܢܐܝܬ. ܘܐܢ ܡܢܕܝ ܕܠܐ ܝܠܗ ܒܒܣܡܝ ܒܥܒܕܐ ܝܘܢ، ܒܣܗܕܐ ܝܘܢ ܒܘܬ ܢܡܘܣܐ، ܒܘܬ ܫܪܥܬ ܩܕ ܨܦܝܝ ܝܠܗ. ܐܝܢܐ ܐܕܝܐ ܠܐ ܝܗܘܐ ܐܢܐ ܒܦܠܚܐ ܝܘܢ ܐܗܐ ܡܢܕܝ، ܐܠܐ ܚܛܝܬܐ ܒܐܡܪܐ ܝܠܗ ܒܝܝ. ܝܥܢܝ ܗܝ ܚܪܒܝܘܬܐ ܕܠܐ ܒܥܝܢ ܥܒܕܢܗ ܒܥܒܕܐ ܝܘܢ، ܒܐܡܪܐ ܝܠܗ ܦܘܠܘܣ ܫܠܝܚܐ، ܠܐ ܝܘܢ ܐܢܐ ܒܥܒܕܐ، ܐܠܐ ܗܝ ܚܛܝܬܐ ܕܒܐܡܪܐ ܝܠܗ ܓܘܝ ܒܦܠܚܐ ܝܠܗ. ܣܒܒ ܒܝܕܥܝܐ ܝܘܢ ܕܠܐ ܝܠܗ ܒܐܡܪܐ ܒܝܝ، ܐܝܢܐ ܐܗܐ ܝܠܗ، ܐܝܢܐ ܡܥܢܝܘܗ ܝܠܗ ܗܢܘ ܕܝܢ ܒܒܣܪܐ ܕܝܝ ܝܠܗ ܛܒܬܐ. ܣܒܒ ܣܡܝ ܝܠܗ ܒܛܒܬܐ ܗܣܢܝ ܝܠܗ ܩܐ ܕܝܝ، ܝܥܢܝ ܩܕ ܒܥܝܢ ܛܒܬܐ ܗܣܢܝ ܝܠܗ. ܪܒܐ ܒܫܝܢܐ ܐܚܘܢܐ ܟܢܝ. ܟܠܢ ܒܥܝܚ ܥܒܕܚ ܛܒܬܐ. ܠܝܬ ܚܕ ܐܢܫܐ ܕܐܡܪ ܐܢܐ ܒܥܝܢ ܚܪܒܝܘܬܐ ܥܒܕܢ. ܐܘܦ ܗܘ ܐܢܫܐ ܕܦܠܚ ܚܪܒܝܘܬܐ، ܓܘ conscience ܕܝܗ، ܓܘ ܪܥܝܢܐ ܕܝܗ، ܒܚܫܒܐ ܝܠܗ ܕܦܠܚܐ ܝܠܗ ܛܒܬܐ. ܐܟܠ ܩܪܨܐ ܟܐ ܡܠܒܫ ܠܗ ܗܝ ܚܪܒܝܘܬܐ ܒܠܒܫܬܐ ܕܕܡܝܬܐ ܛܒܬܐ. ܐܝܢܐ ܩܕ ܦܠܚܢܗ، ܝܥܢܝ ܗܝ ܛܒܬܐ ܕܒܝܕܥܝܐ ܝܘܢ ܘܒܒܣܡܝ ܝܠܗ، I will it، ܗܣܢܝ ܝܠܗ ܩܕ ܒܥܝܢܗ، ܐܝܢܐ ܩܕ ܦܠܚܢܗ، ܒܐܡܪܐ ܝܠܗ ܦܘܠܘܣ، ܠܐ ܝܘܢ ܒܡܨܝܐ. ܣܒܒ ܠܐ ܝܗܘܐ ܠܛܒܬܐ ܒܒܣܡܝ ܝܠܗ ܩܕ ܥܒܕܢ ܒܥܒܕܐ ܝܘܢ، ܐܠܐ ܐܝ ܒܝܫܬܐ ܕܠܐ ܝܠܗ ܒܒܣܡܝ ܕܥܒܕܢܗ، ܠܕܐܝ ܒܥܒܕܐ ܝܘܢ. ܗܝ ܒܝܫܬܐ ܕܠܐ ܝܠܗ ܒܒܣܡܝ ܕܥܒܕܢܗ، ܐܝ ܒܥܒܕܐ ܝܘܢ. So ܐܝܬܢ ܓܘ ܒܪܢܫܐ ܐܗܐ struggle ܕܦܘܠܚܢܐ ܕܚܛܝܬܐ. ܐܚܢܢ ܐܝܟ ܡܫܝܚܝ̈ܐ ܙܐ ܐܝܬܠܢ ܐܗܐ struggle. ܚܕ ܡܢ ܡܠܦܢ̈ܐ ܕܥܕܬܐ ܕܡܪܝ ܐܓܘܣܛܝܢܘܣ، ܐܦܢ ܕܠܐ ܝܠܗ ܓܘ ܣܕܪܐ ܕܡܠܦܢ̈ܐ ܕܥܕܬܐ ܕܡܕܢܚܐ، ܐܝܢܐ ܐܝܬܠܗ ܢܘܗܪܐ ܫܦܝܪܐ ܦܪܝܫܐܝܬ ܥܠ ܟܪܘܙܘܬܐ ܕܡܪܢ ܥܠ ܛܘܪܐ. ܗܡܙܘܡܐ ܝܠܗ ܒܙܐ ܕܐܗܐ ܦܬܓܡܐ ܕܢܗܘܐ ܨܒܝܢܟ، ܗܘܐ ܪܙܝܘܟ. ܘܒܐܡܪܐ ܝܠܗ ܩܕ ܠܐ، ܡܥܢܝܘܗ ܝܠܗ ܚܕ desire ܝܠܗ، ܚܕ ܒܥܝܬܐ ܕܝܢ ܝܠܗ ܓܘܝܬܐ، ܠܐ ܐܚܟܝ ܩܕ ܙܕܝܩ̈ܐ ܬܡܡܝ ܠܗ ܪܙܝܐ ܕܐܠܗܐ، ܝܢ ܥܒܕܝ ܠܗ ܪܙܝܐ ܕܐܠܗܐ، ܐܠܐ ܐܘܦ ܚܛܝ̈ܐ. ܝܠܗ ܚܕ expression ܪܒܐ ܥܡܘܩܬܐ ܩܕ ܚܛܝ̈ܐ ܐܬܝ ܠܬܝܒܘܬܐ ܘܗܘܝ ܙܒܛ ܥܠ ܪܙܝܐ ܕܐܠܗܐ. ܕܠܐ ܫܟ ܐܚܢܢ ܟܠܢ ܒܒܥܝܐ ܝܘܚ ܡܓܡܪܬܐ ܕܨܒܝܢܐ ܕܐܠܗܐ، ܠܐ ܐܚܟܝ ܓܘܢ ܐܝܟ ܟܪ̈ܣܛܝܢܐ ܕܝܕܥܚ ܠܗ ܓܢܢ ܒܢܘܢ̈ܐ ܕܐܠܗܐ، ܐܠܐ ܐܘܦ ܙܐ ܩܐ ܕܐܢܝ ܕܠܐ ܝܢܐ ܓܘ ܒܝܬܝܘܬܐ ܕܐܠܗܐ، ܕܠܐ ܝܢܐ ܓܘ ܕܗܝ household، ܗܝ ܒܝܬܘܬܐ ܕܐܠܗܐ، ܝܥܢܝ ܠܐ ܝܢܐ ܓܘ ܗܝܡܢܘܬܐ ܐܡܪܚ ܠܗ. ܡܢܝ ܝܢܐ؟ ܝܢܐ ܐܢܝ ܕܠܐ ܗܡܢܝ ܒܐܠܗܐ، ܝܢܐ atheists، ܝܢܐ ملحدين، ܝܢܐ agnostics، ܐܢܝ ܕܠܐ ܝܢܐ ܗܠܐ ܩܛܝܥܐ ܒܚܝܠܐ ܡܢܝ ܝܠܗ ܐܠܗܐ، ܘܝܢܐ ܠܐ ܡܫܝܚܝ̈ܐ. ܐܚܢܢ ܐܝܡܢ ܨܠܘܝܐ ܝܘܚ ܢܗܘܐ ܨܒܝܢܟ، ܗܘܐ ܪܙܝܘܟ، ܟܠ ܐܢܐ categories ܡܘܕܟܪܐ ܠܝ، ܕܠܐ ܝܢܐ ܓܘ ܒܝܬܝܘܬܐ ܕܐܠܗܐ، ܐܘܦ ܐܚܢܢ ܕܝܘܚ، ܐܝܢܐ ܦܪܝܫܐܝܬ ܒܘܬ ܕܐܢܝ ܒܛܠܒܐ ܝܘܚ ܩܕ ܐܬܝ ܠܬܝܒܘܬܐ، ܘܐܬܝ ܠܝܕܥܬܐ ܕܚܕ ܐܠܗܐ ܫܪܝܪܐ، ܒܪܘܝܐ ܕܫܡܝܐ ܘܐܪܥܐ. ܡܥܢܝܘܗ ܝܠܗ، ܟܠ ܒܢܝ̈ܢܫܐ ܕܗܠ ܗܕܝܐ ܠܐ ܝܢܐ ܙܒܛ ܠܡܪܘܬܐ ܘܫܘܠܛܢܐ ܕܐܠܗܐ ܥܠ ܟܠܗ ܒܪܝܬܐ ܕܝܗ، ܒܥܝܚ ܩܕ ܐܘܦ ܐܢܝ ܗܘܝ ܓܘ ܕܗܘ ܟܪܟܘܒܐ. ܘܒܒܥܝܐ ܝܘܚ ܗܕܝܐ ܒܬ ܐܙܠܚ ܦܬܓܡܐ ܕܐܟܝ ܕܝܠܗ ܒܫܡܝܐ، ܕܐܟܝ ܕܝܠܗ ܒܫܡܝܐ، ܗܪ ܗܕܟ ܠܐܪܥܐ. ܝܥܢܝ ܗܘ ܪܙܝܐ ܕܐܠܗܐ ܕܝܠܗ ܒܫܡܝܐ، ܗܘ ܒܥܝܚ ܗܪ ܠܐܪܥܐ ܩܕ ܗܘܐ. ܪܙܝܐ ܕܐܠܗܐ ܡܘܚܒ̈ܝ ܒܟܡܝܠܘܬܐ ܦܝܫܐ ܝܠܗ ܡܘܓܡܪܐ ܐܝܟ ܕܡܘܕܟܪܝ ܒܫܪܝܬܐ ܕܟܪܘܙܘܬܢ ܓܘ ܡܠܟܘܬܐ ܕܐܠܗܐ، ܠܝܬ ܫܟܘܬܐ ܒܝܗ. ܒܣܡܬܐ ܚܬܢ ܕܝܢܐ، thank you، ܡܪܝܐ ܒܪܟ ܠܘܟܘܢ. ܘ in fact، ܚܕܐ ܓܗܐ ܗܘܝܬܐ ܝܠܗ ܩܕ ܪܙܝܐ ܕܐܠܗܐ ܠܐ ܝܗܘܐ ܦܝܫܬܐ ܬܘܡܡܬܐ ܓܘ ܫܡܝܐ. ܘܐܝ ܝܠܗ، ܡܪܝܐ ܒܪܟ ܠܘܟܘܢ ܪܝ، ܘܐܝ ܝܠܗ ܥܠܬܐ ܩܕ ܐܟܠܩܪܨܐ ܣܛܢܐ ܘܫܐܕ̈ܐ ܕܝܗ ܢܦܠ ܠܗܘܢ ܡܢ ܕܗܝ ܪܡܘܬܐ، ܡܢ ܕܗܝ ܫܦܩܬ، ܦܝܫ ܠܗܘܢ ܟܘܡܟܡܐ ܡܢ ܫܡܝܐ ܣܒܒ ܩܝܡ ܠܗܘܢ ܕܪܩܘܒܠ ܪܙܝܐ ܕܐܠܗܐ ܓܘ ܕܗܝ ܕܘܟܬܐ ܕܝܗܘܐ ܩܕܝܫܬܐ، ܕܝܗܘܐ ܓܘ ܡܠܟܘܬܐ ܕܫܡܝܐ. ܒܘܬ ܕܐܗܐ evil ܝܢ ܚܛܝܬܐ ܒܝܫܬܐ، ܫܘܪܝܬܐ ܝܠܗ ܓܘ disobedience ܘܓܘ ܫܡܛܬܐ ܕܦܘܩܕܢܐ ܕܐܠܗܐ. ܚܛܝܬܐ ܗܡܫܐ ܡܘܚܒ̈ܝ ܟܐ ܦܝܫܐ ܚܙܝܬܐ ܘܫܘܪܝܬܐ ܝܠܗ ܡܢ ܐܟܠܩܪܨܐ ܘܡܫܡܫܢ̈ܐ ܕܝܗ، ܘܝܠܗ ܗܡܫܐ ܦܝܫܐ ܚܙܝܬܐ ܓܘ ܕܗܝ contradiction ܒܪܩܘܒܠ ܕܪܙܝܐ ܕܐܠܗܐ. ܝܥܢܝ ܐܝܡܢ ܒܪܢܫܐ، ܝܥܢܝ ܒܪܝܬܐ ܕܐܠܗܐ ܟܘܬ ܝܠܗ ܦܠܚܐ ܒܪܩܘܒܠ ܨܒܝܢܐ ܕܒܪܘܝܐ ܕܝܗ. ܗܪ ܗܕܟ ܡܪܢ ܐܬܐ ܠܗ ܠܐܪܥܐ ܩܕ ܓܠܝ ܗܘܐ ܡܘܕܝ ܝܗܘܐ ܗܝ ܪܡܘܬܐ، ܗܝ climax ܕܨܒܝܢܐ ܕܐܠܗܐ ܩܐ ܟܠܗ ܒܢܝ̈ܢܫܐ. ܐܠܗܐ ܪܒܐ ܡܢܕܝܢ̈ܐ ܟܐ ܒܥܐ ܩܐ ܕܝܢ، ܟܠܗ ܛܒܘܬܐ ܕܝܢ ܐܠܗܐ ܒܥܝ ܠܗ. ܐܝܢܐ ܡܘܕܝ ܝܠܗ ܗܘ ܡܢܕܝ ܕܝܠܗ ܗܝ ܪܡܘܬܐ ܕܝܗ، ܗܝ climax، ܗܝ summary ܕܗܘ ܡܢܕܝ ܕܐܠܗܐ ܒܥܝ ܠܗ ܩܐ ܕܝܢ؟ ܝܠܗ ܚܕ ܡܢܕܝ ܡܕܟܘܪܐ ܝܠܗ ܦܘܠܘܣ ܫܠܝܚܐ ܓܘ 1 ܛܝܡܬܐܘܣ 2:4، ܝܠܗ ܩܕ ܟܠܗ ܒܢܝ̈ܢܫܐ ܚܝܝ. ܘܡܥܢܝܐ ܕܚܝܝ ܠܐܟܐ ܝܥܢܝ ܐܬܝ ܠܦܘܪܩܢܐ، to have salvation. ܩܕ ܓܘ ܬܐܘܠܘܓܝܐ ܕܝܢ ܦܝܫܐ ܩܪܝܬܐ ܚܝ̈ܐ، ܣܒܒ ܚܝ̈ܐ ܫܪܝܪ̈ܐ ܝܢܐ ܦܪܝܩܐ، ܝܢܐ ܦܘܪܩܢܐ ܒܐܠܗܐ. ܘܕܥܪܝ ܠܝܕܥܬܐ ܕܫܪܪܐ. ܐܗܐ ܝܠܗ ܪܙܝܐ ܕܐܠܗܐ ܩܐ ܕܝܢ. ܟܠ ܒܢܝ̈ܢܫܐ ܚܝܝ، ܝܥܢܝ ܦܪܩܝ، ܩܢܝ ܦܘܪܩܢܐ، ܘܕܥܪܝ ܠܝܕܥܬܐ ܕܫܪܪܐ. ܡܘܕܝ ܝܠܗ ܫܪܪܐ؟ In fact، ܡܢܝ ܝܠܗ ܫܪܪܐ؟ ܝܠܗ ܐܠܗܐ ܒܪܘܝܐ ܕܟܠ ܘܒܪܘܢܗ ܝܚܝܕܝܐ ܡܪܢ ܝܫܘܥ ܡܫܝܚܐ. ܐܗܐ ܝܠܗ ܗܘ ܡܢܕܝ ܩܕ ܒܣܝܪܐ ܝܠܗ ܩܐ ܕܝܢ ܐܝܡܢ ܕܒܒܥܝܐ ܝܘܚ ܕܪܙܝܐ ܕܐܠܗܐ ܗܘܝܐ ܥܠ ܐܪܥܐ، ܕܐܟܝ ܕܝܠܗ ܓܘ ܫܡܝܐ ܒܣܝܪܐ ܝܠܗ ܠܥܘܕܠܐ، ܕܐܟܝ ܕܡܪܝ ܐܦܪܝܡ ܪܒܐ ܒܐܡܪܐ ܝܠܗ، ܩܕ ܕܐܟܝ ܡܠܐܟ̈ܐ ܬܡܘܡܐ ܝܢܐ ܨܒܝܢܐ ܕܝܘܟ، ܗܪ ܗܕܟ ܐܘܦ ܠܐܪܥܐ ܚܘܫ ܐܚܢܢ ܗܘܚ ܡܩܕܫܢ̈ܐ ܕܝܘܟ. ܝܥܢܝ ܚܘܫ ܗܘܝܐ ܚܕ ܣܙܓܪܬܐ ܒܝܠ ܡܠܐܟ̈ܐ ܕܫܡܝܐ ܕܡܫܒܚܝ ܠܐܠܗܐ ܘܬܡܡܝ ܪܙܝܗ، ܘܐܚܢܢ ܕܝܘܚ ܥܠ ܐܪܥܐ ܣܓܕܢ̈ܐ، ܡܫܒܚܢ̈ܐ ܘܡܩܕܫܢ̈ܐ ܕܫܡܐ ܕܡܪܝܐ ܐܠܗܐ. ܪܒܐ ܒܫܝܢܐ ܚܬܢ ܣܘܙܝ. ܪܒܐ ܒܫܝܢܐ ܓܘܪܓ، ܡܪܝ ܒܪܟ ܠܘܟܘܢ. ܒܓܠܝܢܐ ܕܒܪܘܢܐ ܝܚܝܕܝܐ ܕܐܠܗܐ ܡܪܢ ܝܫܘܥ ܡܫܝܚܐ، ܒܪܢܫܘܬܐ ܒܪܫܬܐ ܝܠܗ ܒܘܫ ܙܘܕܐ ܒܘܬ ܬܦܘܬ ܕܚܝܘܬܐ ܘ existence ܕܝܢ ܕܐܝܬܢ ܥܠ ܐܪܥܐ ܘܗܝ ܚܝܘܬܐ ܘ existence ܕܐܝܬܢ ܓܘ ܫܡܝܐ. ܡܫܝܚܐ ܡܘܕܥ ܠܗ ܟܡܐ ܬܦܘܬ ܐܝܬ. ܘܐܚܢܢ ܐܝܟ ܒܪܢܫܐ ܐܝܟ ܐܬܝܐ ܕܝܠܗ ܓܒܝܠܐ ܒܡܪܝܐ ܐܠܗܐ ܠܝܬ ܠܢ direct knowledge ܒܘܬ ܡܠܟܘܬܐ ܕܫܡܝܐ. ܐܚܢܢ ܗܝܟ ܚܕ ܡܢܢ ܠܐ ܚܘܝܐ ܬܡܐ ܩܕ ܐܡܪܚ ܗܕܟܐ ܝܠܗ. ܐܝܢܐ ܡܢ ܓܠܝܢܐ، ܡܢ revelation ܕܐܠܗܐ ܩܐ ܕܝܢ، ܒܫܪܥܬ، ܒܢܒܝ̈ܐ ܘܒܚܪܬܐ ܘܡܟܡܠܬܐ ܕܟܠܗ ܒܡܪܢ ܝܫܘܥ ܡܫܝܚܐ، ܒܝܕܥܝܐ ܝܘܚ ܡܘܕܝ ܐܝܬ، ܡܘܕܝ ܝܠܗ ܡܠܟܘܬܐ ܕܫܡܝܐ، ܐܦܢ ܒܚܕܐ ܐܘܪܚܐ ܪܒܐ ܡܩܘܝܣܬܐ. ܐܝܢܐ ܟܐ ܝܕܥܚ ܩܕ ܡܫܝܚܐ ܗܕܟ ܡܠܝܢܬܐ ܝܕܥܬܐ ܝܗܒܠܗ ܩܐ ܕܝܢ، ܩܕ ܗܝ ܡܠܟܘܬܐ ܐܦܢ ܕܠܐ ܝܕܥܚ ܠܗ ܒܟܡܝܠܘܬܐ، ܐܠܐ ܩܕ ܒܥܝܚ ܠܗ، ܝܥܢܝ seek ܥܒܕܚ ܠܗ، ܛܒܚ ܒܬܪܗ، ܫܒܬܚ ܥܠܗ ܒܟܠ ܡܢܕܝ ܕܐܝܬܠܢ. ܕܐܟܝ ܕܡܪܢ ܦܩܘܕܐ ܝܠܗ ܓܘ ܡܬܝ 6:33، ܒܥܝܡܘܢ ܩܕܡܝܬܐ ܡܠܟܘܬܐ ܕܐܠܗܐ ܘܙܕܝܩܘܬܐ ܕܝܗ. ܡܠܟܘܬܐ ܕܐܠܗܐ ܐܝܟ ܕܡܘܕܟܪܝ ܡܘܚܒ̈ܝ ܠܐ ܝܠܗ ܚܕܐ ܐܝܬܘܬܐ ܗܘܢܝܬܐ، ܠܐ ܝܠܗ ܚܕ ܡܢܕܝ ܓܘ ܗܘܐ ܩܕ ܠܐ ܡܨܚ relate ܥܒܕܚ ܥܠܗ. ܡܠܟܘܬܐ ܕܐܠܗܐ ܠܐ ܝܠܗ ܩܐ ܕܐܢܝ ܕܝܢܐ ܓܘܪ̈ܐ ܒܫܢ̈ܐ، ܠܐ ܝܠܗ ܩܐ ܕܐܢܝ ܕܐܚܢܢ ܚܫܒܚ ܝܢܐ ܒܘܫ ܩܘܪܒܐ ܠܚܬܡܬܐ ܕܚܝ̈ܐ ܐܪܥܢܝ̈ܐ. ܡܠܟܘܬܐ ܕܐܠܗܐ ܝܠܗ ܚܕ spiritual reality ܕܫܘܪܝܬܐ ܝܠܗ ܒܡܫܝܚܐ ܡܪܢ ܓܠܝܐ ܠܗ، ܡܘܝܐ ܠܗ، present ܥܒܝܕܐ ܠܗ ܓܘܢ، ܘܐܡܝܪܗ ܓܘܘܟܘܢ ܝܠܗ. ܡܪܝ ܬܝܐܕܘܪܘܣ ܒܐܡܪܐ ܝܠܗ ܩܕ ܪܙܝܐ ܕܐܠܗܐ ܘܬܡܡܬܐ ܕܝܗ ܩܐ ܕܝܢ ܐܝܟ ܒܪܢܫܐ ܝܠܗ ܗܝ ܪܡܘܬܐ ܘܗܘ ܡܢܕܝ ܒܘܫ ܐܢܢܩܝܐ ܕܫܦܪ ܕܘܒܪܐ ܘܬܝܡܢܘܬܐ ܘܕܣܓܕܬܢ ܕܐܠܗܐ. ܝܠܗ ܚܕ ܡܢܕܝ ܩܕ ܓܪܓ ܒܥܝܚ ܠܗ، strive ܥܒܕܚ ܩܐ ܕܝܗ، ܘlove ܥܒܕܚ ܠܗ، ܡܚܒܚ ܠܗ، ܥܠܘܠ ܡܢ ܟܠ ܡܢܕܝ ܐܪܥܢܝܐ ܕܩܢܝܘܚ ܝܢ ܡܨܚ ܩܢܚ ܠܗ. ܘܐܗܐ ܟܬܘܢ ܝܠܗ ܣܒܒ ܪܒܐ ܓܗ̈ܐ ܐܣܪܚ ܠܗ ܓܢܢ ܒܡܢܕܝܢ̈ܐ ܐܪܥܢܝ̈ܐ. ܗܪ ܗܕܝܐ ܓܘ ܕܐܢܐ ܐܗܘܠܬ̈ܐ ܒܚܙܝܐ ܝܬܘܢ ܪܒܐ ܐܢܫ̈ܐ ܒܪܫܚܐ ܝܢܐ ܒܙܪ̈ܐ، ܬܓܒܘܪܐ ܝܢܐ ܦܓܪܢܐܝܬ ܐܢ ܣܢܝܩܘܝܬ̈ܐ ܕܐܝܬܠܢ ܟܕ ܗܕܝܐ ܪܒܐ ܡܢܢ ܓܘ ܕܐܗܐ ܐܬܪܐ ܗܪ ܦܝܫܐ ܝܘܚ ܓܘ ܒܝܬܐ، ܠܐ ܝܘܚ ܡܨܝܐ ܦܠܛܚ. So ܟܡܐ ܗܣܢܝ ܝܠܗ ܩܐ ܕܝܢ ܗܕܝܐ ܓܘ ܕܐܗܐ ܐܗܘܠ ܩܕ ܬܚܡܢܚ ܒܣ ܡܢܕܝܢ̈ܐ ܪ̈ܘܚܢܝܐ ܘܝܘܚ ܒܠܓܐ ܒܡܢܕܝܢ̈ܐ ܐܚܪ̈ܢܐ. ܘܝܬܘܢ ܒܚܙܝܐ ܓܘ ܒܙܪ̈ܐ ܗܕܟ ܝܢܐ ܐܢܫ̈ܐ ܒܪܫܚܐ ܒܙܒܢܐ ܩܕ ܒܫܡܛܐ ܝܢܐ ܪܒܐ ܓܗ̈ܐ ܗܘ ܦܘܩܕܢܐ ܕܡܚܒ ܫܒܒܘܟ ܡܐܟ ܓܢܘܟ، ܣܒܒ ܟܠ ܡܢܕܝ ܒܫܩܠܐ ܝܢܐ ܩܐ ܫܒܒܐ، ܗܝܟ ܡܢܕܝ ܠܐ ܝܢܐ ܒܫܒܩܐ. So ܟܡܐ ممكن ܝܠܗ ܓܘ ܕܐܗܐ ܐܗܘܠ ܐܚܢܢ ܬܚܡܢܚ، ܡܝܬܚ ܠܒܠܢ ܘܣܝܩ ܥܒܕܚ ܒܥܝܚ ܡܢܕܝܢ̈ܐ ܪ̈ܘܚܢܝܐ، ܟܬܘܢ ܝܠܗ ܠܐ؟ ܐܝܢܐ ܝܠܗ exactly ܓܘ ܕܐܢܝ ܥܕܢܬ̈ܐ ܩܕ ܐܚܢܢ ܓܪܓ ܒܥܝܚ ܡܢܕܝܢ̈ܐ ܪ̈ܘܚܢܝܐ. ܚܙܝܡܘܢ ܡܠܦܢܐ ܡܘܕܝ ܝܠܗ ܒܐܡܪܐ، ܒܐܡܪܐ ܝܠܗ ܚܘܫ ܒܥܝܚ ܒܪܩܘܒܠ ܟܠܗ ܩܘܡܝܬ̈ܐ ܐܢܝ ܕܝܢܐ ܝܢ ܕܚܕܘܬܐ ܝܢ ܕܚܫܐ، ܕܝܢܐ ܓܘܪ̈ܐ ܘܙܥܘܪ̈ܐ، ܪ̈ܡܐ ܝܢ ܟܘܦ̈ܐ، ܒܥܝܚ ܠܕܐܢܝ ܡܢܕܝܢ̈ܐ ܕܒܘܫ ܡܨܝ ܕܩܪܒܢܝ ܠܢ ܠܘܬ ܪܙܝܐ ܕܐܠܗܐ ܘܡܪܚܩܝ ܠܢ ܡܢ ܚܘܫܒ̈ܐ ܒܝܫ̈ܐ، ܘܗܘܚ ܗܫܝܪ ܕܠܐ ܢܦܠܚ ܒܚܘܒܐ ܡܢ ܡܢܕܝܢ̈ܐ ܐܪܥܢܝ̈ܐ. ܐܠܐ ܚܝܠܢܚ ܠܗܘܢ ܚܝܠܢ ܝܘܡܐܝܬ ܒܚܝܠܢܬܐ، ܒܪܦܝܬܐ ܕܡܢܢ ܕܬܚܡܢܝܬ̈ܐ ܕܡܨܝ ܕܥܒܕܝ ܙܪܪ ܪܘܚܢܝܐ ܩܐ ܕܝܢ، ܘܕܟܐ ܐܬܝ ܩܐ ܕܝܢ ܡܢ ܕܐܗܐ ܥܠܡܐ ܥܒܘܪܐ ܕܚܫ̈ܐ ܝܢ ܕpassions، ܕܐܢ ܪ̈ܓܫܐ ܦܓܪܢܝ̈ܐ ܕܐܝܬܠܢ، ܘܟܐ ܛܝܦܝ ܠܗ ܨܒܝܢܐ ܕܝܢ ܝܘܡܐ ܠܚܘܪܐ، ܩܕ ܩܪܒܢܚ ܒܘܫ ܙܘܕܐ ܠܫܦܪ ܕܘܒܪܐ، ܘܒܥܝܚ ܥܠܘܠ ܡܢ ܟܠܗ ܕܐܢܝ ܗܘ ܡܢܕܝ ܕܫܦܪ ܠܐܠܗܐ. ܗܘ ܡܢܕܝ ܕܫܦܪ ܠܐܠܗܐ. ܐܚܟܝ واجب ܝܠܗ ܩܕ ܬܟܪܚ ܐܝܟ ܚܕ ܡܢܕܝ ܕܝܠܗ ܛܒܐ ܘܕܝܠܗ ܠܦܘܬ ܪܙܝܐ ܕܐܠܗܐ، ܘܟܠܫܚ ܒܟܠ ܡܢܕܝ ܕܡܣܠܚ ܠܒܘܣܡܐ ܐܪܥܢܝܐ. ܡܣܠܚ ܒܘܣܡܐ ܐܪܥܢܝܐ. واجب ܝܠܗ ܩܕ ܐܘܦ ܙܐ ܛܥܢܚ ܠܓܘܪܒܐ ܕܢܦܠܝ ܥܠܢ، ܝܢ ܓܘܪܒܐ ܕܬܦܩܝ ܒܝܢ، ܘܡܬܒܚ ܠܗ ܪܙܝܐ ܕܐܠܗܐ ܡܩܕܡ ܟܠ ܡܢܕܝ، ܘܚܫܒܢܚ ܠܗ ܓܢܢ ܚܕܝܐ ܐܝܡܢ ܕܐܗܐ ܫܘܠܐ ܒܥܒܕܐ ܝܘܚ، ܐܘܦ ܐܢ ܟܠܗ ܐܘܠܨܢ̈ܐ ܕܥܠܡܐ ܡܚܪܕܝ ܠܢ. ܝܥܢܝ ܒܘܫ ܝܠܗ ܚܕܘܬܐ ܕܡܬܒܚ ܒܠܐ ܐܣܪܚ ܠܗ ܓܢܢ ܒܬܡܡܬܐ ܘܫܦܪܬܐ ܠܐܠܗܐ، ܒܘܫ ܡܢ ܟܠ ܡܢܕܝ ܐܚܪܢܐ ܕܩܒܠܚ ܠܗ ܓܘ ܕܐܗܐ ܥܠܡܐ، ܐܘܦ ܐܢ ܕܝܢܐ ܐܘܠܨܢ̈ܐ، ܐܘܦ ܐܢ ܕܝܢܐ ܒܘܣܡܐ ܦܓܪܢܝܐ. ܐܢ ܐܗܐ ܫܘܠܐ ܠܐ ܥܒܕܚ ܠܗ، ܠܐ ܗܘܚ ܚܕܝܐ، ܠܐ ܡܫܟܚܚ ܚܕܘܬܐ، ܐܠܐ ܒܬ ܗܘܚ ܐܢܝ ܐܢܫ̈ܐ ܒܘܫ ܚܫܢ̈ܐ ܘܓܪ̈ܐ. ܐܘܦ ܐܢ ܕܐܡܪܐ ܝܠܗ ܗܘܚ ܩܢܝܐ ܟܠ ܚܕ ܡܢܕܝ ܐܪܥܢܝܐ. ܐܢܝ ܦܬܓܡ̈ܐ ܐܚܪ̈ܝܐ ܡܘܚܒ̈ܝ ܕܐܗܐ ܣܗܡܐ ܩܕܡܝܐ ܨܠܘܬܐ ܡܪܢܝܬܐ. ܐܬܝܐ ܡܠܟܘܬܘܟ، ܗܘܐ ܪܙܝܘܟ ܕܐܟܝ ܕܒܫܡܝܐ ܐܘܦ ܐܪܥܐ. ܐܝܢܐ ܐܣܝܪܐ ܒܥܘܕܠܐ. ܡܠܟܘܬܐ ܝܠܗ ܗܝ ܕܘܟܬܐ ܕܪܙܝܐ ܕܐܠܗܐ ܦܝܫܐ ܝܠܗ ܬܘܡܡܐ، ܕܐܠܗܐ ܚܟܘܡܐ ܝܠܗ ܓܘ ܒܢܝ̈ܢܫܐ. ܐܝܢܐ ܠܐ ܝܢܐ ܐܚܟܝ ܐܢܝ ܚܒܪ̈ܢܐ ܒܘܬ ܐܠܗܐ، ܐܠܐ ܐܘܦ ܙܐ ܒܘܬ ܕܝܢ ܗܡܙܘܡܐ ܝܢܐ. ܝܥܢܝ ܐܢܝ ܚܒܪ̈ܢܐ ܠܐ ܝܘܚ ܐܚܟܝ ܒܘܬ ܐܠܗܐ ܗܡܙܘܡܐ، ܬܠܘܝܐ ܐܣܘܪܐ ܒܝܢ ܕܐ. ܣܒܒ ܚܕ ܡܢ ܡܠܦܢ̈ܐ ܒܐܡܪܐ ܝܠܗ ܩܕ ܐܗܐ ܣܗܡܐ ܩܕܡܝܐ ܕܐܢܝ petitions، ܐܢܝ ܛܠܒܝܬ̈ܐ ܓܘ ܨܠܘܬܐ ܡܪܢܝܬܐ، ܠܐ ܝܘܚ ܗܡܙܘܡܐ ܩܐ ܐܠܗܐ. ܩܐ ܛܘܦܣܐ ܠܐ ܝܘܚ ܒܐܡܪܐ، ܝܢ ܡܪܢ ܠܐ ܡܘܠܦܚ ܠܗ ܓܘ ܨܠܘܬܐ ܩܕ ܐܡܪܚ: ܝܐ ܒܒܢ ܕܒܫܡܝܐ، ܐܢܬ ܩܕܫܬ ܠܗ ܫܡܐ ܕܝܘܟ، ܝܢ ܐܢܬ ܡܝܬ ܠܗ ܡܠܟܘܬܘܟ، ܝܢ ܐܢܬ ܥܒܕܬ ܠܗ ܪܙܝܘܟ. ܐܘܦ ܠܐ ܒܐܡܪܐ ܝܠܗ: ܐܚܢܢ ܩܕܫܚ ܠܗ ܫܡܘܟ، ܝܢ ܐܚܢܢ ܡܝܬܚ ܠܗ ܡܠܟܘܬܘܟ، ܝܢ ܐܚܢܢ ܥܒܕܚ ܠܗ ܪܙܝܘܟ. ܐܠܐ ܦܝܫܐ ܝܢܐ ܗܘܡܙܡܐ ܦܪܨܘܦܐ ܬܠܝܬܝܐ ܒ passive voice ܝܐܡܪܝ ܠܗ، ܩܐ ܛܘܦܣܐ: ܦܐܫ ܩܘܕܫܐ ܫܡܘܟ، ܐܬܝܐ ܡܠܟܘܬܘܟ، ܗܘܐ ܨܒܝܢܘܟ. ܐܗܐ ܝܠܗ passive voice، third person ܝܠܗ. ܩܡܘܕܝ؟ ܣܒܒ ܓܘ ܕܐܢܝ ܥܠܬ̈ܐ ܟܠܗ، ܐܬܝܬܐ ܕܡܠܟܘܬܐ ܘܥܒܕܬܐ ܕܪܙܝܐ ܕܐܠܗܐ، ܡܩܕܫܬܐ ܕܫܡܐ ܕܐܠܗܐ، ܣܢܝܩܐ ܝܢܐ ܠܬܪܝ ܡܢܕܝܢ̈ܐ. ܘܒܬ ܐܬܝ ܠܐܝܬܘܬܐ ܐܝܡܢ ܕܐܢܝ ܬܪܝ ܡܢܕܝܢ̈ܐ ܗܘܝ. ܐܝܢܐ ܡܢܕܝ ܩܕܡܝܐ، initiation ܕܝܗ، ܫܦܩܬ ܡܢ ܐܠܗܐ. ܣܒܒ ܐܚܢܢ ܗܝܟ ܡܢܕܝ ܛܒܐ ܕܠܐ ܗܝܪܬܐ ܕܐܠܗܐ ܠܐ ܡܨܚ ܥܒܕܚ ܠܗ. ܟܠ ܛܒܬܐ ܕܥܒܕܚ ܠܗ ܓܘ ܚܝܢ ܝܠܗ ܣܒܒ ܐܠܗܐ ܝܗܒܢ ܝܠܗ ܫܦܩܬܗ. ܗܝ ܕܬܪܝ ܒܥܝܐ ܠܗ cooperation ܕܒܪܢܫܐ ܘܨܒܝܢܐ ܕܒܪܢܫܐ. ܝܥܢܝ ܐܠܗܐ ܠܐ ܐܬܐ ܓܪܓܫ ܠܢ ܒܚܝܠܐ ܩܕ ܐܚܢܢ ܩܕܫܚ ܠܗ ܫܡܗ، ܒܥܝܚ ܠܗ ܐܬܝܬܐ ܕܡܠܟܘܬܗ، ܐܚܢܢ ܥܒܕܚ ܠܗ ܪܙܝܗ. ܐܠܗܐ ܠܐ ܓܪܓܫ ܠܢ. ܐܝܬܠܢ ܨܒܝܢܐ ܐܚܪܢܐ. ܠܐ ܝܘܚ robots. ܐܝܢܐ ܐܠܗܐ ܒܬ ܗܝܪܢ ܒܫܦܩܬ ܕܝܗ ܩܕ ܐܚܢܢ fully cooperate ܥܒܕܚ ܒܪܙܝܐ ܕܝܢ. ܐܗܐ ܡܢܕܝ ܓܘ ܬܐܘܠܘܓܝܐ ܐܒܗ̈ܬܐ ܒܩܪܝܐ ܝܢܐ synergy. Synergy ܝܥܢܝ ܫܦܩܬ ܕܐܠܗܐ ܘܨܒܝܢܐ ܕܒܪܢܫܐ ܒܬܦܩܐ ܝܢܐ ܡܘܕܠܐ ܩܕ ܦܠܚܝ ܡܘܕܠܐ. ܒܕܐܗܐ ܐܘܪܚܐ ܐܚܢܢ ܒܬ ܦܝܫܚ ܡܒܘܪܟܐ، ܡܪܝܐ ܒܬ ܡܙܝܕ ܠܗ ܫܦܩܬ ܕܝܗ ܥܡܢ. ܒܘܩܪܐ ܝܠܗ ܩܡܘ ܐܝܡܢ ܕܐܡܪܐ ܝܘܚ ܗܘܐ ܪܙܝܘܟ، ܡܨܐ ܚܕ ܕܢܐ ܡܟܠܝ ܠܗ ܪܙܝܐ ܕܐܠܗܐ؟ ܝܥܢܝ ܡܨܚ ܐܚܢܢ ܡܟܠܚ ܠܗ ܪܙܝܐ ܕܐܠܗܐ ܡܢ ܠܘܝܐ ܢܬܝܐ ܠܐܝܬܘܬܐ؟ ܠܐ، ܠܐ ܡܨܚ. ܐܝܢܐ ܡܨܚ ܗܘܚ ܠܒܕܠ ܡܢ ܕܗܘ ܪܙܝܐ ܕܐܠܗܐ. ܡܨܚ ܕܠܐ ܩܢܚ ܠܗ ܒܘܪܟܬܐ ܕܪܙܝܐ ܕܐܠܗܐ. ܚܙܝܡܘܢ ܚܕ ܡܢ ܡܠܦܢ̈ܐ ܐܚܪ̈ܢܐ ܡܘܕܝ ܝܠܗ ܒܐܡܪܐ. ܡܢܗܘܪܐ ܝܠܗ، ܒܐܡܪܐ ܝܠܗ ܐܝܡܢ ܕܡܨܠܘܝܐ ܝܘܚ ܗܘܐ ܨܒܝܢܘܟ ܕܐܟܝ ܕܝܠܗ ܒܫܡܝܐ ܘܒܐܪܥܐ، ܠܐ ܝܠܗ ܡܥܢܝܘܗ ܕܒܐܡܪܐ ܝܘܚ ܩܕ ܚܕ ܕܢܐ ܡܨܐ ܡܟܠܝ ܠܗ ܬܡܡܬܐ ܕܪܙܝܐ ܕܐܠܗܐ. ܝܢ ܩܕ ܐܠܗܐ ܣܢܝܩܐ ܝܠܗ ܠܨܠܘܬܐ ܕܝܢ ܩܕ ܪܙܝܐ ܕܝܗ ܐܙܠ ܠܩܕܡܐ. ܐܝܐ ܠܐ ܬܚܡܢܚ ܠܗ ܗܕܟܐ. ܐܠܐ ܐܝܡܢ ܨܠܘܝܐ ܝܘܚ ܩܕ ܪܙܝܐ ܕܐܠܗܐ ܦܐܫ ܬܘܡܡܐ، ܝܥܢܝ ܦܐܫ ܬܘܡܡܐ ܓܘ ܟܠ، ܝܥܢܝ ܓܘ ܟܠ ܒܪܢܫܐ، ܓܘ ܟܠ ܒܪܝܬܐ ܕܐܠܗܐ. ܒܐܡܪܐ ܝܠܗ ܬܚܡܢܘܢ ܒܘܬ ܫܡܝܐ ܘܐܪܥܐ ܐܝܟ ܚܕ ܫܟܠܐ ܕܓܢܬ̈ܐ ܕܝܢ، ܝܥܢܝ ܐܝܢܐ ܚܕ ܨܘܪܬܐ ܕܝܢ، ܕܝܘܚ ܐܚܢܢ ܒܪܢܫܐ ܓܢܐ ܘܪܘܚܐ، ܓܢܐ ܘܦܓܪܐ. ܝܘܚ ܪܘܚܐ، ܓܢܐ ܘܦܓܪܐ، ܝܥܢܝ ܬܪܝ ܐܣܛܘܟܣ̈ܐ ܪܒܐ ܦܪ̈ܝܫܐ ܝܢܐ ܡܘܕܠܐ. ܡܥܢܝܐ ܕܐܗܐ petition، ܕܐܗܐ مطلب ܝܠܗ ܗܪ ܐܝܢ، ܩܕ ܓܘ ܕܝܢ، ܐܝܟ ܓܢܐ، ܐܝܟ ܢܘܫܐ ܘܐܝܟ ܦܓܪܐ، ܐܝܟ ܕܝܠܗ ܫܡܝܐ ܪܘܚܢܝܬܐ ܘܐܪܥܐ ܝܠܗ ܦܓܪܢܝܬܐ، ܝܠܗ ܐܪܥܢܝܬܐ، ܨܒܝܢܐ ܕܐܠܗܐ ܦܐܫ ܬܘܡܡܐ ܥܠ ܐܪܥܐ ܗܪ ܗܕܟ ܐܝܟ ܕܝܠܗ ܓܘ ܫܡܝܐ. ܝܥܢܝ ܒܣܝܪܐ ܝܠܗ ܚܕ ܛܘܦܣܐ ܪܒܐ ܫܦܝܪܐ ܝܠܗ ܩܕ ܐܝܡܢ ܕܐܡܪܚ ܪܙܝܐ ܕܐܠܗܐ ܒܫܡܝܐ ܘܒܐܪܥܐ، ܝܥܢܝ ܐܝܟ ܕܝܠܗ ܒܪܢܫܐ ܡܘܠܚܡܐ ܦܓܪܐ ܘܢܘܫܐ، ܗܪ ܗܕܟ ܒܥܝܚ ܪܙܝܐ ܕܐܠܗܐ ܓܘ ܦܓܪܐ ܕܝܢ، ܓܘ ܪܓܫܐ ܦܓܪܢܝܐ ܕܝܢ، ܘܐܘܦ ܓܘ ܕܗܝ ܢܘܫܐ ܕܝܢ، ܗܝ ܓܢܐ ܕܝܢ ܕܪܒܐ ܓܗ̈ܐ ܒܥܝܐ ܡܢܕܝܢ̈ܐ ܛܒ̈ܐ ܪ̈ܘܚܢܝܐ، ܐܝܢܐ ܦܓܪܐ ܒܠܟܐ ܠܐ ܫܒܩ، ܐܝܟ ܕܚܙܐ ܠܢ ܓܘ ܪ̈ܗܘܡܝܐ 7. So ܐܗܐ ܨܘܪܬܐ ܝܠܗ ܡܬܘܝܐ، ܚܕ image ܝܠܗ ܕܝܗ. ܐܕܝܐ ܒܐܡܪܐ ܝܠܗ ܡܘܕܝ ܝܠܗ ܗܘ ܡܢܕܝ ܕܐܠܗܐ ܟܐ ܒܥܝ ܠܗ ܒܘܫ ܙܘܕܐ ܩܕ ܐܚܢܢ ܓܘܓܚ ܐܝܟ ܦܘܩܕܢܐ ܕܝܗ. ܒܕܐܗܐ ܒܛܠܒܐ ܝܘܚ ܓܘ ܨܠܘܬܐ ܩܕ ܐܘܢ ܝܗܒܠ ܠܢ ܗܘ ܚܝܠܐ ܡܢ ܨܒܝܢܐ ܕܝܗ ܘܡܢ ܕܡܨܝܢܘܬܐ، ܩܕ ܡܨܚ ܦܝܫܚ ܦܘܪܩܐ، ܝܥܢܝ ܕܩܢܚ ܚܝ̈ܐ ܒܐܪܥܐ ܘܒܫܡܝܐ. ܘܬܡܡܬܐ ܕܪܙܝܐ ܕܝܗ، مختصر، summary ܕܪܙܝܐ ܕܝܗ ܝܠܗ ܦܘܪܩܢܐ ܕܟܠܗ ܐܢܝ ܕܐܠܗܐ ܥܒܝܕܐ ܠܗ تبني. ܕܟܠܗ ܐܢܝ ܕܐܠܗܐ adopt ܥܒܝܕܐ ܠܗ، ܡܘܬܒܐ ܠܗ ܐܝܟ ܒܢܘܢ̈ܐ ܩܐ ܕܝܗ. ܐܗܐ ܝܠܗ ܒܐܡܪܐ ܝܠܗ ܪܫܐ ܕܨܒܝܢܐ ܕܝܗ، ܝܠܗ ܩܕ ܒܢܘܢ̈ܐ ܕܝܗ، ܗܘ ܕܫܩܝܠܐ ܝܠܗ، ܫܩܝܠܢ ܝܠܗ، ܡܘܬܒܢ ܝܠܗ ܐܝܟ ܒܢܘܢ̈ܐ، adopt ܥܒܝܕܢ ܝܠܗ ܐܝܟ ܒܢܘܢ̈ܐ، ܩܕ ܗܘܝ ܠܢ ܦܘܪܩܢܐ، ܗܘܝ ܠܢ ܚܝ̈ܐ. ܗܕܟܐ ܐܝܡܢ ܬܡܘܡܐ ܝܘܚ ܐܗܐ tablet، ܐܗܐ ܠܘܚܐ ܐܡܪܚ ܠܗ ܩܕܡܝܬܐ، ܕܨܠܘܬܐ ܡܪܢܝܬܐ ܕܝܠܗ ܐܣܝܪܬܐ ܒܗܓܬܐ ܪܘܚܢܝܐ ܒܘܬ ܡܪܝܐ ܐܠܗܐ، ܒܘܬ ܒܪܝܬܐ ܕܝܗ ܘܫܘܦܐ ܕܝܢ ܓܘ ܒܕܗܝ ܒܪܝܬܐ ܕܐܠܗܐ. ܘܓܒ ܝܠܗ ܕܩܕܡܝܬܐ ܒܥܝܚ seek ܥܒܕܚ ܠܗ ܪܙ ܡܠܟܘܬܐ ܕܐܠܗܐ ܘܙܕܝܩܘܬܐ ܕܝܗ. ܡܫܝܚܐ ܒܦܩܕܢ ܝܠܗ ܩܐ ܗܕܟ ܐܘܦ ܓܘ ܨܠܘܬܐ ܡܪܢܝܬܐ، ܡܫܝܚܐ ܠܐ ܫܘܪܝܐ ܠܗ ܒܬ ܗܒܠܢ ܠܚܡܐ ܣܘܢܩܢܢ. ܩܕܡܝܬܐ ܗܡܙܘܡܐ ܝܠܗ ܒܘܬ ܕܐܠܗܐ، ܡܠܟܘܬܐ ܕܐܠܗܐ، ܩܕܫܬܐ ܕܫܡܐ ܕܐܠܗܐ، ܪܙܝܐ ܕܡܪܝܐ ܐܠܗܐ. ܣܒܒ ܡܫܝܚܐ ܒܓܢܗ ܐܡܝܪܗ ܒܥܝܡܘܢ ܩܕܡܝܬܐ ܡܠܟܘܬܐ ܕܐܠܗܐ ܘܙܕܝܩܘܬܐ ܕܝܗ، ܗܝܓܗ ܟܠ ܡܢܕܝ ܐܚܪܢܐ ܒܬ ܦܐܫ ܡܘܙܝܕܐ. ܩܐ ܗܕܟ ܣܗܡܐ ܕܬܪܝ ܨܠܘܬܐ ܡܪܢܝܬܐ ܝܢܐ ܐܢ ܣܢܝܩܘܝܬ̈ܐ ܕܐܚܢܢ ܒܥܝܚ ܐܠܗܐ ܛܠܒܚ ܠܗܘܢ ܡܢܗ ܩܕ ܡܙܝܕ ܩܐ ܕܝܢ. ܦܪܡܘܝܐ ܝܘܚ ܐܚܢܢ ܫܘܦܐ ܕܝܢ ܡܘܚܒ̈ܝ، ܘܓܪܐ ܕܝܢ ܓܘ ܟܠܗ ܕܐܗܐ ܒܪܝܬܐ ܕܐܠܗܐ ܐܝܟ ܒܢܘܢ̈ܐ. ܐܝܐ ܝܠܗ definition، ܣܘܟܠܐ، تعريف ܕܝܢ ܐܝܟ ܒܪܢܫܐ ܡܫܝܚܝܐ. ܓܘ ܟܠܗ ܕܐܗܐ ܫܟܠܐ ܕܒܪܝܬܐ ܕܐܠܗܐ ܝܘܚ ܒܢܘܢ̈ܐ ܩܐ ܕܝܗ. ܡܫܝܚܐ ܝܗܒܢ ܝܠܗ ܗܝ ܦܪܣܝܐ، ܗܝ ܒܣܬܝܘܬܐ ܩܕ ܩܐ ܐܠܗܐ ܩܪܚ ܠܗ ܒܒܐ. ܗܘ ܕܠܐ ܝܠܗ ܡܫܝܚܝܐ ܠܐ ܡܨܐ ܩܐ ܐܠܗܐ ܩܪܐ ܒܒܐ. ܣܒܒ ܠܐ ܝܠܗ ܓܘ ܒܝܬܝܘܬܐ ܕܐܠܗܐ. ܠܐ ܝܠܗ ܒܪܘܢܐ ܩܐ ܐܠܗܐ. ܐܚܢܢ ܝܘܚ ܒܢܘܢ̈ܐ ܩܐ ܐܠܗܐ ܒܝܫܘܥ ܡܫܝܚܐ. ܡܪܬܝ ܐܕܘܪ summarize ܥܒܕܐ ܝܠܗ، ܒܚܬܡܐ ܝܠܗ ܕܐܗܐ ܣܗܡܐ ܩܕܡܝܐ ܨܠܘܬܐ ܡܪܢܝܬܐ ܟܕ ܒܐܡܪܐ ܝܠܗ ܐܗܐ ܡܢܕܝ. ܒܐܡܪܐ ܝܠܗ: ܓܘ ܕܐܢܝ ܦܬܓܡ̈ܐ ܡܘܕܟܪ̈ܐ ܒܟܪܝܘܬܐ ܡܪܢ ܡܠܘܦܐ ܝܠܗ ܩܐ ܕܝܢ ܟܡܝܠܘܬܐ ܕܥܒܕ̈ܐ، perfection of works، ܟܡܝܠܘܬܐ ܕܥܒܕ̈ܐ. ܐܘ ܐܢܝ ܕܦܩܝܕܐ ܠܗ ܩܐ ܕܐܢܝ ܕܒܥܝ ܕܬܡܡܝ ܥܒܕ̈ܐ ܛܒ̈ܐ، ܬܚܡܢܝ ܒܘܬ ܚܝ̈ܐ ܫܡܝܢܝ̈ܐ، ܚܝ̈ܐ ܪ̈ܘܚܢܝܐ، ܘܕܡܣܠܝ ܠܟܠ ܡܢܕܝ ܕܝܠܗ ܐܪܥܢܝܐ، ܘܟܠܫܝ ܩܕ imitate ܥܒܕܝ، ܩܕ ܡܕܡܝ ܓܢܗ ܐܝܟ ܟܡܐ ܕܝܠܗ ܡܬܡܨܝܢܝܬܐ ܠܕܐܢܝ ܡܢܕܝܢ̈ܐ ܕܝܢܐ ܕܚܝ̈ܐ ܕܥܬܝܕ. ܘܐܘܦ ܙܐ ܛܠܒ ܠܗ ܡܢܝܗܝ ܩܕ ܐܢܝ ܡܢܕܝܢ̈ܐ ܦܝܫܝ ܬܘܡܡܐ ܒܐܠܗܐ ܗܠ ܚܘܬܡܐ. ܘܡܣܒܒ ܘܓܒ ܝܠܗ ܩܕ ܗܘܝ ܠܢ possess ܥܒܕܚ ܚܕ ܚܝܠ، ܚܕ ܪܥܝܢܐ ܕܝܠܗ healthy، ܝܥܢܝ ܝܠܗ balanced ܪܘܚܢܐܝܬ. ܘܗܘܝ ܠܢ ܚܕ ܚܘܒܐ ܫܪܝܪܐ ܩܐ ܟܠܗ ܕܐܢܝ ܡܢܕܝܢ̈ܐ. ܘܡܣܒܒ ܟܐ ܝܕܥܚ ܩܕ ܐܚܢܢ ܠܐ ܡܨܚ ܬܡܡܚ ܗܝܟ ܛܒܬܐ ܕܠܐ ܥܘܕܪܢܐ ܐܠܗܝܐ. ܣܒܒ ܟܠ ܛܒܬܐ ܕܥܒܕܚ ܠܗ ܝܠܗ ܡܢ ܡܪܝܐ ܐܠܗܐ، ܠܐ ܝܠܗ ܡܢܢ. ܒܣܪܣܬܘܬܐ، ܒܐܘܪܚܐ ܕܘܙ، ܡܘܬܒ ܠܗ ܩܐ ܕܝܢ ܩܕ ܡܨܠܚ ܩܕܡܝܬܐ ܒܘܬ ܕܐܢܝ ܡܢܕܝܢ̈ܐ ܓܘ ܨܠܘܬܢ، ܩܕ ܡܨܚ ܩܪܒܢܚ ܟܣܠܗ ܒܚܘܒܐ ܓܡܝܪܐ. ܝܥܢܝ ܐܝܡܢ ܕܐܡܪܐ ܝܘܚ: ܒܒܢ ܕܒܫܡܝܐ، ܦܐܫ ܩܘܕܫܐ ܫܡܘܟ، ܐܬܝܐ ܡܠܟܘܬܘܟ، ܗܘܐ ܨܒܝܢܘܟ ܒܫܡܝܐ ܕܐܟܝ ܕܝܠܗ، ܒܐܪܥܐ ܕܐܟܝ ܕܝܠܗ ܒܫܡܝܐ. ܝܥܢܝ ܗܝ ܥܕܢܬܐ approach ܥܒܕܐ ܝܘܚ ܩܐ ܐܠܗܐ، ܩܪܒܘܢܐ ܝܘܚ ܠܘܬ ܡܪܝܐ ܐܠܗܐ ܓܘ perfect love، ܓܘ ܚܘܒܐ ܓܡܝܪܐ. ܡܣܝܒܘܪܐ ܝܘܚ ܒܚܡܠܬܐ، ܒܥܒܪܐ ܝܘܚ ܒܛܢܢܐ ܘܒܩܝܪܬ ܠܟܣ ܡܪܝܐ ܐܠܗܐ ܕܝܠܗ ܒܒܢ، ܟܕ ܒܛܠܒܐ ܡܢܗ ܡܢܕܝܢ̈ܐ ܛܒ̈ܐ ܘܡܗܝܪܢ̈ܐ ܩܐ ܕܝܢ، ܩܐ ܚܝܢ. ܠܐ ܐܚܟܝ ܚܝ̈ܐ ܕܦܓܪܐ، ܚܝ̈ܐ ܕܪܘܚܐ. ܘܐܢܝ ܕܠܐ ܐܬܝ ܩܐ ܕܝܢ، ܐܘܦܢ ܐܚܢܢ ܓܒܚ ܠܗܘܢ، ܒܥܝܚ ܠܗܘܢ ܡܠܝܘܢ̈ܐ ܕܓܗ̈ܐ ܒܐܡܪܐ ܝܠܗ، ܐܢ ܩܕܡܝܬܐ ܐܠܗܐ ܠܐ ܗܝܪܢ، ܐܢ ܐܠܗܐ ܠܐ ܝܗܒܠܢ ܫܦܩܬ ܕܝܗ ܩܕ ܡܨܚ ܩܢܚ ܠܗܘܢ. ܐܝܢܐ ܒܬ ܐܬܝ ܩܐ ܕܝܢ ܒܫܪܝܪܘܬܐ، ܐܢ ܩܕܡܝܬܐ ܐܚܢܢ ܒܥܝܚ ܠܗܘܢ ܘܛܠܒܚ ܠܗܘܢ ܡܢ ܐܠܗܐ. ܩܐ ܗܕܟ ܡܫܝܚܐ ܡܘܠܦܚ ܠܗ ܩܕ ܛܠܒܚ ܐܬܝܬܐ ܕܡܠܟܘܬܐ ܕܐܠܗܐ، ܡܩܕܫܬܐ ܕܫܡܐ ܕܡܪܝܐ ܐܠܗܐ، ܬܡܡܬܐ ܕܪܙܝܐ ܕܡܪܝܐ، ܩܕ ܡܨܚ ܐܚܢܢ ܒܚܘܒܐ ܟܡܝܠ ܐܬܚ ܠܘܬ ܐܠܗܐ. ܚܕ ܛܘܦܣܐ ܪܒܐ ܡܢ ܡܠܦܢ̈ܐ ܝܗܒܝ ܠܗ ܩܕ ܐܝܡܢ ܚܕ ܐܢܫܐ ܥܒܪܐ ܝܠܗ ܓܘ ܗܙܪ ܕܚܕ ܡܠܟܐ، ܡܪܝܐ ܒܠܚ ܠܘܟܘܢ ܪܒܝ ܩܫܝܫܐ ܬܐܘܡܐ، ܪܒܐ ܒܫܝܢܐ. ܐܝܡܢ ܕܚܕ ܐܢܫܐ ܥܒܪ ܓܘ ܗܙܪ ܕܚܕ ܡܠܟܐ، ܐܝܡܢ ܕܗܘ ܐܢܫܐ ܛܠܒ ܡܢܕܝܢ̈ܐ ܪܒܐ ܙܥܘܪ̈ܐ، ܪܒܐ ܒܣܘܪ، ܝܠܗ ܚܕ ܡܣܠܝܬܐ ܪܒܐ ܓܘܪܬܐ ܠܐܝܩܪܐ ܕܗܘ ܡܠܟܐ. ܡܢܕܝ ܩܕܡܝܐ ܟܠ ܚܕ ܠܐ ܡܨܐ ܐܬܐ ܥܒܪ ܓܘ ܗܙܪ ܕܡܠܟܐ. ܐܝܡܢ ܕܗܝ ܛܒܬܐ، ܗܝ ܫܦܩܬ ܦܝܫܐ ܝܠܗ ܝܗܒܠܬܐ ܩܐܠܘܟ، ܠܐ ܡܨܬ ܩܐ ܕܗܘ ܡܠܟܐ ܐܡܪܬ: ܝܐ ܡܠܟܐ، ܒܥܝܢ ܚܕ ܕܣܬܐ ܕܓܘܠ̈ܐ. ܝܐ ܡܪܝ ܡܠܟܐ، مثلا، ܒܝܬܝ ܪܒܐ ܙܥܘܪܐ ܝܠܗ. ܐܝܡܢ ܕܥܒܪܬ ܟܣ ܕܗܘ ܡܠܟܐ ܓܪܓ ܐܢ ܡܢܕܝܢ̈ܐ ܒܘܫ ܛܒ̈ܐ ܒܘܫ ܥܠܝ̈ܐ ܛܠܒܬ ܠܗ ܡܢܗ. ܗܡ ܩܕ ܗܘ ܡܠܟܐ ܒܥܝܢܐ ܕܪ̈ܚܡܐ ܓܫܩ ܥܠܘܟ، ܗܡ ܩܕ ܠܐ ܡܣܠܬ ܡܢ ܐܝܩܪܗ. ܩܐ ܗܕܟ ܡܪܝ ܐܝܣܚܩ ܕܢܝܢܘܐ ܡܠܦܢܐ ܒܐܡܪܐ ܝܠܗ، ܐܝܡܢ ܕܐܬܬ ܠܘܬ ܡܪܝܐ ܐܠܗܐ، ܠܟܣ ܡܪܝܐ ܐܠܗܐ ܓܘ ܨܠܘܬܐ، ܒܐܡܪܐ ܝܠܗ ܚܫܒܢܬ ܠܗ ܓܢܘܟ ܚܕ ܫܟܘܢܬܐ. ܐܝܐ، I hope ܠܐ ܩܝܬܐ ܥܠܢ. ܣܒܒ ܒܘܫ ܒܬ ܡܬܐ ܠܢ ܓܘ ܕܗܝ perspective ܫܪܝܪܬܐ، ܕcompare ܥܒܕܚ ܠܗ ܓܢܢ، ܒܥܒܪܐ ܝܘܚ ܩܡ ܗܙܘܪ ܕܐܠܗܐ ܗܪ ܐܘܦ ܨܠܘܬܐ ܡܪܢܝܬܐ ܐܝܡܢ ܨܠܘܝܘܚ. ܣܒܒ ܨܠܘܬܐ ܡܪܢܝܬܐ ܟܠ ܡܢܕܝ ܚܒܝܫܐ ܝܠܗ ܓܘܗ. ܬܫܒܘܚܬܐ ܕܐܠܗܐ ܘܣܢܝܩܘܬܐ ܕܝܢ ܒܪܢܫܐ. ܒܐܡܪܐ ܝܠܗ ܡܪܝ ܐܝܣܚܩ، ܚܫܒܢ ܓܢܘܟ ܐܝܟ ܫܟܘܢܬܐ. ܚܕ ܕܘܟܬܐ ܐܚܪܬܐ ܒܐܡܪܐ ܝܠܗ، ܚܫܒܢ ܓܢܘܟ ܐܝܟ ܕܗܘ ܝܠܐ ܙܥܘܪܐ ܕܗܘܐ ܒܬܠܝܐ ܒܫܦܘܠܠܐ ܕܒܒܐ. ܕܗܘܐ ܗܕܟܐ ܒܓܪܫܗ، ܚܙܝܐ ܝܬܘܢ ܝܠܐ ܙܥܘܪܐ ܓܪܫܝ ܠܗ ܫܦܘܠܐ ܕܒܒܐ ܝܢ ܕܝܡܐ، ܐܝܡܢ ܕܗܘܝ ܒܛܠܒܐ ܡܢܗ attention ܕܝܗ ܒܥܝ ܠܗ. ܩܕ ܗܝ مطلب ܕܐܝܬ ܠܗ ܗܘ ܒܒܐ ܝܢ ܗܝ ܝܡܐ ܓܫܩܝ ܒܥܝܢܐ ܕܪ̈ܚܡܐ ܥܠ ܕܗܘ ܝܠܐ ܙܥܘܪܐ. ܒܘܬ ܕܐܗܐ ܡܘܚܒ̈ܝ ܒܚܬܡܐ ܝܘܚ ܠܐܟܐ ܗܘ ܣܗܡܐ ܩܕܡܝܐ ܕܐܗܐ ܠܘܚܐ ܒܐܡܪܐ ܝܘܚ ܩܕܡܝܐ ܕܨܠܘܬܐ ܡܪܢܝܬܐ، ܣܒܒ ܐܘܦ 10 ܦܘܩܕܢ̈ܐ ܐܝܬ ܠܗ ܬܪܝ ܠܘܚ̈ܐ. ܠܘܚܐ ܩܕܡܝܐ ܗܡܙܘܡܐ ܝܠܗ ܒܘܬ ܡܪܝܐ ܐܠܗܐ ܘܬܫܒܘܚܬܐ ܕܡܪܝܐ ܐܠܗܐ ܘܝܣܘܪܐ ܕܒܪܢܫܐ ܥܡ ܡܪܝܐ ܐܠܗܐ. ܗܘ ܣܗܡܐ ܕܬܪܝ ܕܠܘܚܐ ܝܠܗ ܝܣܘܪܐ ܕܒܪܢܫܐ ܥܡ ܒܪܢܫܐ ܐܚܘܢܗ، ܝܢ ܓܘ ܨܠܘܬܐ ܡܪܢܝܬܐ ܝܠܗ ܝܣܘܪܐ ܕܒܪܢܫܐ ܘܣܢܝܩܘܝܬ̈ܗ ܐܪܥܢܝ̈ܐ. ܘܐܢܝ ܒܬ ܚܙܚ ܠܗܘܢ ܐܢ ܡܪܝܐ ܒܣܡܐ ܠܗ ܩܘܕܡܐ ܝܘܡܐ ܕܚܡܫܒܫܒܐ ܒܬ ܥܒܪܚ ܓܘ ܕܐܢܝ ܦܬܓܡ̈ܐ ܐܚܪ̈ܢܐ. ܕܗܒܠܢ ܠܚܡܢ ܣܘܢܩܢܐ ܩܐ ܐܕܝܘܡ ܝܘܡܐ ܘܫܒܘܩ ܠܢ ܚܘܒܝܢ، ܕܐܟܝ ܕܐܘܦ ܐܚܢܢ ܫܒܘܩ ܠܢ ܚܝܒܝܢ. ܒܬ ܗܓܚ ܥܠܝܗܝ ܩܘܕܡܐ ܐܢ ܡܪܝܐ ܒܣܡܐ ܠܗ. ܗܘܝܬܘܢ ܒܣܝܡ̈ܐ ܩܐ ܗܕܪܬܘܟܘܢ ܥܡܢ، ܘܒܗܝܒܝ ܝܘܢ ܩܕ ܐܝܡܢ ܕܨܠܚ ܠܗ ܨܠܘܬܐ ܡܪܢܝܬܐ ܒܘܫ ܒܬ ܝܕܥܚ ܠܗ ܪܒܘܬܐ ܕܝܗ، ܐܝܩܪܐ ܕܝܗ، ܚܒܝܫܬܐ ܕܝܗ ܒܕܐܢܐ ܢܘܗܪ̈ܐ ܟܪܝܐ ܕܝܗܒܠ ܠܢ ܒܗܝܪܬܐ ܕܐܠܗܐ. ܡܪܝܐ ܒܪܟ ܠܘܟܘܢ، ܚܡܝ ܠܘܟܘܢ ܚܕܝܐ ܘܒܪܝܟܐ ܘܒܣܠܡܬ ܬܚܘܬ ܝܡܝܢܗ ܚܝܠܬܢܝܬܐ ܗܡܫܐ ܐܡܝܢܐܝܬ. ܐܡܝܢ. ܦܘܫܘܢ ܒܫܠܡܐ ܕܡܪܢ.